ဘောဇာတကရက်1325ခုသာသနာနှစ်2500ခုနှစ်တပူတွဲလာဇန်4ရက်မင်းဘုံကူလေးကြောင့်ဆရာကြီးတော်ဓမ္မစာကြီးဤအသက်85နှစ်ပြည့်သောမိုးနေ့အထင်းအမှတ်တပူတွဲလာဇန်4ရက်နေ့အသက်85နှစ်ပြည့်သောမိုးနေ့အထင်းအမှတ်ဘွယ်တော်ဟောကြားအပ်သောအနတ္တလက္ခဏသုတ်တံတရားတော်လို့တရားလက်ထက်တော်တုန်းကတော့အလုံးပရိသတ်ငြိမ်ပြီးတော့နားဆိုင်နေတဲ့အချိန်မှာမြတ်စွာဘုရားမဟာကရုဏာတိဟူသောစံအိမ်တဲကအင်မတန်အိုးမြတဲ့ယူကြီးယူပေါက်တွေပြုံးနေထွက်လာတယ်လို့ရူပံဘိခဝေအနတ္တဒီအတန်တော့တကယ့်ဖြစ်ရကတော့အဲ့ဒီကတရားစသို့တော်ဒီအနန္တလက္ခဏသုတ်တံကိုဘယ်ပြည်မှာဟောတယ်ဘသူတို့ကိုအကြောင်းပြုပြီးဟောတယ်ဒီအကြောင်းအရာတွေပြည့်ပြည့်စုံစုံနဲ့ဏိဒံရောပုဂ္ဂိုလ်ရောပအောင်ဆိုပြီးတော့ပထမသံဃာရဏတင်းတင်းအချိန်ရှင်မဟာကတ္တပမေးမြန်းတော်မူချက်အရာရှင်အနန္ဒာဖြေကြတော်မူတယ်အဲ့ဒီအမေးအဖြေအရာထွက်လာတဲ့လူရင်းဖြစ်သောသဘာဝနိရုဒ္ဓိအနေနဲ့အနတ္တလက္ခဏသုတ်တံလို့ဝါသနာမက်ကပူဇာယုသင်္ချာယုနှုတ်ဝေရဆောင်ယုဒီလူမူတင်တဲ့အခါကျတော့ဧဝမေတုတံဧကံသမယံဘောဂဘာရဏဘဂဝါဘာရဏတိယံဝိဟရတိဣတိပတ္တနိမိကထာယေဒီကသုတ်တံစပါဘာရဏတိနိဒံပုဂ္ဂိုလ်အနေအချင်းပင်စွဲကြည့်မရှိ၅ဦးအကြောင်းပြုပြီးဟောတဲ့အကြောင်းသိစေလို့ရတန္တရာခေါ်ဘဂဝါပင်စဘဂိရေဘိက္ခုအမန္တေတိဒီလိုစာတစ်ပိုက်ချက်တာဤမြနဲ့တင့်တိမ်အားရခြင်းမရှိပဲမြန်မာကြီးရောက်လာတဲ့အခါကျတော့ဒီအနတ္တလက္ခဏသုတ်တံရဲ့အမွန်းဏိတံအနေအချင်းတဖန်ဆရာတော်ဥပုဒ္ဓအမွန်းဏိတံအနေအချင်းရှေ့ပိုင်းကနေပြီးတော့တခါဘာထည့်ထားပြန်နှုံးဆိုတော့ဓမ္မစကံဘုတ္တောအာတံလီယာဟိပုံနမိနဂရေပါရဏတိယံဣတိပတ္ထဝယေဝနေပါပစ္စဝါတိဖလံနေတံနုကမေနဒေတိယန္တံပက္ခတာပင်စမြံဝိမုဒ္ဒထံဘနာမဟေလို့ဒီရှိနဂါထာအစဆုံးနဂါထာကမြန်မာပြည်ရောက်တော့မှဆရာတော်ဥပုဂ္ဂအနတ္တလက္ခဏာတုတ်ဘာသာပြန်မဲ့ကြံတော့အကြောင်းအရာဏိဒံစုံတဲ့စုံအောင်ဆိုပြီးတော့ထည့်ထားပါဒါကြောင့်အနတ္တလက္ခဏာသုတ်တံရေလို့ကြည်လိုက်လို့ရှိရင်ဒီနဂါထာအမှုန်းကစပြီးတော့တွေ့ရအာတံစီယပုံနမေဝါစုလပြင်းနေ၌ဓမ္မစကံဓမ္မစကြာဒေသနာဥတရားသူကိုဘဝတ္တတော်ဟာလီစေဖြစ်စေဟောမြတ်တော်မူပေကြီး၍ဗာရာဏတိယနဂရေဗာရာဏတိယမြင့်ရှိသောမြို့၌ဣတိပတ္တဝါယေဝနေဣတိပတ္တနာအမည်ရတော့မိဂတာဝုံယကုံသာမောဘိမဲ့တော်၌နေသံထုကုဏ္ဏယဝပပတိယမဟာနာအတ္တစီတိဟုသောပင်စဝဂိမတိ၅ဟုတို့အာနုကမေနအစင်းသဖြင့်အာတိကလံသောတပတိဖုသောပါပိတဝါရောက်စီပြီ၍ပက္ခန္တဝါစုလဝါစုမာသသုပ္ပခိပင်စမြံငါရမြောက်တော်နေ၌ဝိမုတ်တံထံငါဘာတော်မထီတို့အရဟတဖို့မြောက်ရောက်ကြပါစေခြင်းအကျိုးမှယံတံအကျဉ်အနတ္တလက္ခဏသုတ်တံဒေသနာတော်မြတ်ကိုဒေသိတိကရုဏာရှိရှုဟောတော်မူပြီးတန်ထိုအနတ္တလက္ခဏသုတ်တံဒေသနာတော်မြတ်ကိုဟေတိယနာပဲသမေကဘောင်းသူတော်ကောင်းတို့မယံမတို့သည်ဗနာမပြည်ပြင်ပြတ်သားရွတ်ဘွားတရဆေကြပါစို့လို့အနတ္တလက္ခဏာသုတ်ယုတ်ခဏီပါဠိအမှုအနေနဲ့ဆရာတော်ဥပုဂ္ဂနဂါထာရေးထားခဲ့ပါဆိုလိုတော့ဆိုတော့မြတ်စွာဘုရားဖြစ်တော်မူတဲ့မဟာတက္ကရတရား3ခုနှင့်ဗထမဝါဣတိပတ္တနာမိဂတာဝုံတော်မှာဝါကတ်တော်မူသောအကြွဝါစုလပြင်းနေမှာဓမ္မဆက်ချာတရားဥဟောလို့အရှင်ကုဏ္ဏညမထီတော်ဓာပန်တီးခဲ့တော်ဓာပန်တီးပြီးရင်လည်းအေးဘိက္ခုယဟန်အချက်ကတောင်း
ยาห้องเจ้าดาวอยู่เอ๊ยไปคุยยาห้องเจ้ายานอกจากนี้จ้าดอกเชิงกุ้งเนี่ยเนี่ยแต่เช้าก็รอจะบ้านเนี่ยบ้านเราเป็นอยู่ได้สองวันตัวอย่างยันเนี่ยต้องมาคุยยากูดอกเมียงกันสองวันไม่สูบเนี่ยนั่นเนี่ยยอนเนี่ยยอนยาอยู่สุดเลยอ่ะสูบมาโอ้ว่าจะไปอ่ะแล้วที่เจ้าเดียร์เนี่ยมาว่าบ้านไม่ที่ตัวทับันดีเลย แล้วที่เจ้าเนี่ยนี่จ้าดอกเชิงว่าบ้านเนี่ยเชิงกุ้งเนี่ยแต่การสงการจ้าบีจันเนี่ยต้องมาหูโอวาจาไม่เนี่ยไปเนี่ยไปเนี่ยไปมันเนี่ยเวลาไปเลยเดียร์อาทุลุเนี่ยนี่จ้าดอกบัดเดียร์ไม่ที่ตัวจ้าบังคิดเนี่ยต้องมันเนี่ยเจ้าก็กล้ากุ้งเนี่ยว่าบ้าบัดเดียร์อะไรอะผมจะมีต้องมาก็สงการจ้าบีดอกอันที่มหานามมหานามไม่ที่อันที่ไม่ที่สุดเลย ดีไม่ดีเนี่ยบ้าก็พยายามมันดีมันน่าจะยังพอหรอเลี้ยงยังไม่พอเลยเลี้ยงยังสุดาวาดูแล้วที่เจ้าตุ้งยันนี่จ้าดอกมหานามะมันที่ตัวดาบังเชียบยังเอ็งเด็กก็วาดูแล้วที่เจ้าเลี้ยงนี่จ้าดอกเลี้ยงก็ตัวดาบังที่พี่ตัวเลี้ยงก็สงการตัวพี่ดอกพยายามกูดอกเนี่ยอันที่มันที่จะบ้าเนี่ยเชียงพี่ดอกจังก็มันนั่นเนี่ยขึ้นเด็กเอง ยากเองมันนี่มันน่าจะยากอาทุกตัวมือเดียกันจ้าดอกแล้วที่เจ้าเลี้ยงนี่ยากก็กาละเช่นอันที่นี่เราส่งตัวดาบันพิษตัวดาบันพิษปีนี้เนี่ยพยายามทำยามพิษดาวเนี่ยสาบยาเอ้ยไปคุกเข่าลูกงาบ้าจะลงดีไปคุกไก่งงเอ้ยไปคุกอุบะธรรมดาเอ้ยไปคุกยามพิษเช่นยามพิษยากตัวมือยากเอ้ยเราโอ้โหอ่ะมึงกาจามั้ย เสียรู้บุกกะธรรมะจะกังวลเดือดว่าอาตันสิยาอีปองนั้นนักเรียนบาลานดีอย่างอิติปิตาหัวเยวันนี้อาตันสิยาอีปองนั้นเองว่าสุลาบินในธรรมะจะกังธรรมะเสียใจดีธนาอุติอาดูโกบวชเดินทางลีดีชื่อเสียงหอมยาดอมูเบอุเยบาลานดีอย่างนักเรียนบาลานดีมีอยู่ไหน อิติปิตาหัวเยวันนี้อิติปันนาอันนี้ยาดอมีกระดาวมีกระงงตามอบีเมตโตนัยปัปปิตวารีสลังนิสังโนกเมนาเดดีเย็นตั้งแต่ขัดตาเป็นเสียงยังหูหมดดั้งบันนามาเฮนิสันตุเป็นสวากิมติงาอุดอาอนุกเมนาเสนาเชลาบีนิเชงกุนเนียลาบีจอดีเนเชงวะบะลาบีจอดนิยเนบัดียะลาบีจอดตุยเนมหานามะ ลาบิจอเลี้ยนนี่มันอันตรีลูกอาเซียนได้ที่มันที่อาบาโกอาดีพลังต้นดาบดีผู้ดูบาปิดว่ายาวสีดอมุจีเวลาบิจอมาเย็นนี่ยาวตะการละเฮียกูร้องยันนั่งลงตรงอาดีอาบาจะลงร้านจะผูบบกันนี่เป็นอาชีพมาเป็นหัวมาเป็นลีจีตันยาเช่นอันนั้นแต่เล็กน่าดูดังหัวดอมุเรจัง ปัจจุบันที่พลังนิสังนุกเมนาดีดียันดังเบิกขันตาเป็นสัญญาวิมุตตะจังบนามาเฮลเบิกขันตาวาสุมาตาสุเบิกขัยเป็นสัญญาไงยังยอดนิไนวิมุตตะจังทูลาวาโตมาที่ดูอรหัตภูบาวยาวจ้าบาสิจิงอจุมะยังอจิงวันนั้นแต่เล็กน่าดูดังที่ตนาดมยาโกดีดีกระดูนาเชื่อชัวจารมุบี แต่ทุกคนนั้นแต่ละคนนั้นต้องทำดีนะทุกอย่างก็ให้ดูดวงดูเนี่ยลองดูขณะมาบีเอ็มยันได้อยู่บ้านจ้าวสูดแต่ตัวเนี่ยไม่รู้เลยมึงกันทันเนี่ยเสียดอกอุบุยิ่งได้ดอกมุกเองนั่นแต่ละคนนั้นต้องพากันมาทันดูสูญขันทากันมาทันหรือเปล่าเลยขณะกันมาทันสูรุสีเอ็ดดีตรงอ่ะนั่นแต่ละคนนั้นต้องกูน่าเลย ชิงกุนี่เนี่ยว่าบ้าบดีอะมันน่ะอันตรีสุดเลยเป็นสวากิมาที่งาอุดรวะเลยยูบานสุรายันดูดูน่าเลยกงเวลานาดินยาดินคาราวิญญาณนั่งลุสุรายันเลยเบ้ดูดูอดีตเนี่ยดูดูไทยดังละขณะงาบ้ากูน่าเลยพอยิ่งรู้มีมาจีนี่เนี่ยยูบานลุอดังจ้าเลยลุสีน่าเลยบุญ เวลาลูกอาจารย์จะเลี้ยงสิ่งนั้นเลี้ยงอย่างที่อาจารย์ข้าราชการนั้นลูกอาจารย์จะเลี้ยงสิ่งนั้นเลี้ยงอย่างดีมาเรื่องยามาบ้านนั้นเนี่ยจะมีเรื่องอะไรอยู่ว่าดีเนาะอันนี้เรื่องอะไรเนี่ยการเลี้ยงกูเนี่ยยากเลี้ยงเอาขนาดงาบ้ากูบอกเลยซาต้องไปเลี้ยงไงเนี่ย
ကိုရတဲ့ခန္ဓာ၅ပါးနားလည်အောင်ဆိုပြီးတော့လည်းဒီတော်ကြီးကရေးထားတဲ့ခန္ဓာအနန္တတ္တသလင်းကယုတ်ခန္ဓာအတွက်ယုတ်ခန္ဓာဝေဒနာနဲ့တင်ညာသင်္ခါရဝိညာဏဟုအစုငါးအတ္တငါးယခန္ဓာဒီလင်းကပဲကလေးစလောက်ရလာရင်ပဲခန္ဓာ၅ပါးကိုပေါ့အာကုံအာဃာနဲ့တကွရေးရတော့မြို့တဲ့ဖောင်ပြန်ထွေပြဖြစ်တဲ့ညာရေစကားပုံသေးရုပ်ခေါ်ပြီးဘာဖြစ်လို့ရုပ်ခေါ်တော့ အဲ့အင်းနဲ့တွေ့ရင်တမျိုးအခုနဲ့တွေ့ရင်တမျိုးဤကဲ့သို့အမျိုးမျိုးအပြားပြားထောင်းကြောင်ပြန်ရန်တွေ့ရကြပြားဖြစ်ပွားတာတော့ကြောင့်ရုပ်ခေါ်တယ်ထောင်းပြန်တွေ့ကြဖြစ်တဲ့ညာရေစကားပုံသေးရုပ်ခေါ်ပေ၏အဲ့ဒီရုပ်ကဘယ်လောက်ရှိတုံးဆိုတော့မြေတရေတမိလေတဟုလေးရပုတ်ကြီးပွားစီအနေဘာကြောင့်ဒီမြေတရုပ်ကြီးတော့ပါအဘောရေတရုပ်ကြီးတော့ပါဒေသောမိတရုပ်ကြီးတော့ပါ ဝါယောလေတယုတ်ကြီးတပါလို့မဟာဘုတ်ကြီးလေးပါဘုဒ္ဓယုတ်ကြီးလေးပါလို့လည်းခေါ်တယ်ကန္နလယေကြီးအင်မတန်သိမ့်မွေတဲ့အသိအဖွဲကလေးကအရှိတိပိတကာလမြင့်မှုတောင်ကြီးလောက်အစရှိတိပေါ့ကြီးပွားတတ်သောကြောင့်ပွားစည်းတတ်သောကြောင့်ဒီယုတ်ကြီးလေးပါကိုဘုဒ္ဓယုတ်မဟာဘုတ်လို့ခေါ်ပါဒါကိုမြေတယေတမိလေတဟု လေးရပုံကြီးပွားစီအနဲ့ခန္ဓာကိုယ်ထဲစမ်းကြည့်လိုက်မယ်ကျန်တဲ့နှုတ်တယ်လို့တွေ့တာဒါပထဝီပဲပူရဲဤတယ်ဓာတိဆိုပဲပြောတယ်မာတယ်လို့ဆိုယူရအောင်အထဲထဲကထောက်ကမ်းမှုနေပါမှုထောက်ကမ်းမှုအနည်းအများလိုက်ပြီးတော့ပြောတယ်မာတယ်ဆိုတဲ့စကားတော့စမ်းကြည့်လိုက်လို့မာသဖြင့်အထဲထဲကထောက်ကမ်းမှုသဘောတည်းအများကြီးကိုငါတွေ့ ဆန်းကြည့်လိုက်လို့ပြောသဖြင့်အထက်ကထောက်ကမှုနင်းနေပဲလို့သိရအဲဒီလိုဆန်းတွေ့တဲ့ဗတဝီတေသောဝါယောဒီသဘာဝတွေကစင်ကလေးအတစ်ခုစီတမုံစီလေတဲ့စွန့်ပါမသွားအောင်ဖွဲ့စီတွဲနှောင်တွဲတတ်တဲ့သဘာဝကဖြင့်ရေတတ်ပဲအဘောတတ်ပဲလို့ဒီလိုသိရမြေတဲ့ရေတတ်မြေလေတဲ့ကိုလေးရပုတ်ကြီးပွားစီအနဲ့ စေတောကားကြီးကာငါလီငွေကြီးရူပပတာဓာတိနာကောထက်ပိုင်းမှာမျက်စိအကြီးခေါ်တဲ့ယုတ်တာတမျိုးနာအကြီးခေါ်တဲ့ယုတ်တာတမျိုးနာခေါင်းအကြီးခေါ်တဲ့ယုတ်တာတမျိုးလျှာအကြီးခေါ်တဲ့ယုတ်တာတမျိုးတကူလုံးမှာဆံပြားတို့လက်သက်ချီသေးပြားတို့အယူကြောက်ဓာတ်တွေကလွတ်ရတကူလုံးမှာနှံ့ပြီးတင်းနေတဲ့အကြံအမှုအပူအေး အပြောအမှားကိုတွေးကြည့်သိမြင်နိုင်မို့ရန်အထောက်အပံ့ပစ္စည်းဖြစ်တဲ့ကာယပဒါရအကြည့်ရုပ်တပါးဒါကိုစေတောကားစီကာမလီမူအကြည့်ရူပပဒါဒတိဒီ၅ပါးကိုပဒါတိယ၅ပါးလို့ခေါ်တယ်ဒီမန္တန်ကန္တာရတာဖုဒ္ဓဘာဝ၅ပါးအာယုံအရှင်းအမျိုးမျိုးဆိုတဲ့ယူပါယုံအတန်အမျိုးမျိုးဆိုတဲ့သတ္တယုံအနှံ့အမျိုးမျိုးဆိုတဲ့ကန္တာယုံ အချိုးချင်းစအစအနာဖန်ခါဆိုတဲ့အရာ၆ပါးတည်းဟူသောရတာယုံမကြအမှုအပူအေးအပြုတ်အမှားဆိုတဲ့ဖွဋ္ဌာဘာယုံဒီအာယုံယုတ်ကငါမျိုးဒါဂုရုပတ္တဂန္ဓာရတာဖွဋ္ဌာဘာမှာပြအာယုံနှစ်စုံပါးဝဟရိယနှင့်ဇီဝဩဇာဆက်ရှိချမှုဘာဝယုံနှစ်ခုဆိုတာယောက်ျားနိုင်ပုံဘာဝယုံမိမ့်မနဲ့အိတ်ကြီးဘာဝယုံ ယောက်ျားဟူရဲ့အသိဉာဏ်ဖြစ်ပေါ်ကြောင်းမိမ့်မဟူရဲ့အသိဉာဏ်ဖြစ်ပေါ်ကြောင်းစိတ်နဲ့သာစဉ်းစားရပြီးရတဲ့သဘာဝတမျိုးဒီရုပ်ထဲမှာပါပါတယ်ဥပမာပုံတကူလုံးကိုအဝတ်နဲ့ယောက်ျားလေးရောမိန်းကလေးရောဖုံးတာခြုံတာရစ်ပါတာယောက်ျားလေးမိန်းကလေးမသိအောင်ခွဲတာအဲ့ဒီထက်ကလက်ညှိုးလေးတစ်ချောင်းစီအပေါ်ထုတ်တာအဲ့ဒီထုတ်တာတဲ့လက်ညှိုးလေးတစ်ချောင်းစီကိုကြည့်ပြီးတော့အသွန်
ဒါကမင်းကလေးလို့သိချက်တယ်နော်။ဘာဖြစ်လို့လဲလို့ဆိုတော့အဲ့ဒီလက်ညှိုးမှလည်းပဲအဋ္ဌိဘာဝယုတ်ပုံဘာဝယုတ်ယောက်ျားလေးရဲ့လက်ညှိုးမှပုံဘာဝယုတ်ရှိမင်းကလေးရဲ့လက်ညှိုးမှအဋ္ဌိဘာဝယုတ်ရှိအဲ့ဒီလက်ညှိုးထဲမှာရှိနေတဲ့ပုံဘာဝယုတ်ကဒါယောက်ျားလေးပဲလို့မြင်တဲ့ပုဂ္ဂိုလ်တွေအာအဋ္ဌဉာဏ်ဖြစ်စေလက်ညှိုးထဲမှာရှိတဲ့မင်းကလေးရဲ့လက်ညှိုးထဲမှာရှိတဲ့အဋ္ဌိဘာဝယုတ်တွေကဒီလက်ညှိုးလေးမြင်ရုံနဲ့ဒါမင်းကလေးပဲလို့မြင်တဲ့ပုဂ္ဂိုလ်တွေအာအဋ္ဌဉာဏ်ဖြစ်စေ
အဲ့ဒါကြောင့်မြင်းတဲ့ပုဂ္ဂိုလ်တွေကဟောဒီလက်ညှိုးလေးမြင်တဲ့ဖြစ်အဲ့ဒီလက်ညှိုးတဲ့မှာပါတဲ့အဋ္ဌိဘာဝရုပ်ပုံဘာဝရုပ်တို့ရဲ့အစွမ်းတတ္တိအရဟောဒါရောက်ကြလေဟောဒါမင်းကလေးလို့ပြောလားဒီလိုအဋ္ဌိညာပေါ်လာတဲ့အဋ္ဌိညာပေါ်တဲ့အတိုင်းလေးပဲပဲစားကမင်းကလေးရောက်ကြလေဆိုတဲ့အတန်းတရာဒီပေါ်လာရတယ်အဲ့ဒီလိုအဋ္ဌိညာတွေတရာဒီပေါ်ကြောင်းစိတ်နဲ့သ
ဟာရီယာနင်းရင်ကြိုင်နေမှာလက်ဆုံးဝင်ရတော့သူကိုတက်နိုင်ရည်တင်းနေတော့မတော်ကြမလို့ဝိညာဏဓာတ်တွေမိယာကိစ္စကြီးနေတဲ့ရုပ်တဘာဝတစ်ခုကိုဟာရီယာရုပ်လို့ခေါ်ပါဇီဝဩဇာကံစရာရုပ်တွေကိုအမေဖေးတဲ့ဖွယ်ဖြစ်သောကံကအတ္တသင်္ချာပြုစုပံအနေအချင်းသင်္ချာမရှိတဲ့အတွက်သူတို့ကိုအမေဖေးရာ ဒီပိသံသိနဲ့တဘာဝတစ်ခုရှိပါတယ်အဲ့ဒီရှိတဲ့တဘာဝရုပ်တဘာဝကိုဒါဇီဝိတိန်ကလေးလို့ခေါ်ပါဒါလည်းသိနဲ့စပြီးပြရလူတိုင်းလူတိုင်းရဲ့ခန္ဓာကိုယ်မှာကံကြောင့်ဖြစ်တဲ့ရုပ်တည်းရှိတဲ့စိတ်ကြောင့်ဖြစ်တဲ့ရုပ်တည်းရှိတဲ့ကုသိုလ်ကြောင့်ဖြစ်တဲ့ရုပ်တည်းရှိတဲ့အာဟာရကြောင့်ဖြစ်တဲ့ရုပ်တည်းရှိတဲ့အကြောင်းတွေကတော့အနဲ့ကံကိုချန်တာစိတ်ဆိုတဲ့အကြောင်
ဒီယုတ်ဒုစုတဲ့ဒီယုတ်ကုံယုတ်ကအမိအဖန်နဲ့တူတော့အကြောင်းရင်းစိတ်ဥဒုအာဟာရတို့ဒီပြစ္ဆုတ်ပံအာထင်ရှားရှိနေကြအဲ့ဒီလိုထင်ရှားရှိနေကြတဲ့အတွက်မိဘနှစ်ပါးထင်ရှားရှိနေတဲ့သာသမီများအပေါ်မှာအမိအဖန်ဒီပင်သာသမီများရဲ့နေရေးထိုင်ရေးအသက်ရှင်ရေးကိုအဆောက်အအုံရှောက်ပြစ္ဆုတ်ကဲ့သို့ စေဥဒ္ဓဟာရဆိုတဲ့ဒီအကြောင်းသုံးပါးကတော့မိမိတို့ကြောင့်ဖြစ်တဲ့ရုပ်ကိုအဆောက်အအုံပြင်းနေပါတယ်။ကံစားရုံဆိုတဲ့ကံကြောင့်ဖြစ်တဲ့ရုံများကြတော့အကြောင်းဖြစ်တဲ့ကံကအနည်းဆုံးဆိုရင်လွန်ခဲ့တဲ့ဘဝချုပ်ခဲ့ပြီ။အဝိဇ္ဇံဆိုလို့ရှိရင်အဲ့ဒီမှာတက်ကကဘာတသိန်းတသိန်းကျော်ကျော်အထက်ကနေပြီးတော့ချုပ်ခဲ့။ အဘာတသိန်းရောလောက်ကံဒီကလည်းအကျိုးပေးနိုင်တယ်ကိုအဲဒီလိုဆိုတော့ဒီကံစားရုပ်ကံကြောင့်ဖြစ်တဲ့ယုံများမှာဆိုလို့ရှိရင်ယုတ်ကလတိသက္ကုဒါနကကလဆိုပါစို့သက္ကုဒါနကကလဆိုရင်အဝိနိဘောကရုပ်ရှိခုရယ်ဇေမိတရဲ့သက္ကုပဒါရရုပ်ဆယ်ပါပေါင်းပြီးတဲ့ကာလသက္ကုသံဝတ္တနိကကံအကြောင်းကအတိတ်ကံအကြောင်းကဗန္တိပြလိုက်တဲ့အတွက်ဒီရုပ်ဆယ်ပါပေါင်းပြီးတော့ဖြစ်ဖြစ်လာတဲ့အခါကျတော့သူ
get a junk it off. Say we do Arado. Tisha she needed to do. Amia Pana did a young man, Janet, Diza, Yodima, Tisha she needed to do Gamaza, Yodima, Mashiya, who? Mashiya, Miba, Yama, Dido. These are the me say, I'll take a need to Gala, they have got a summer in there. Any little song shall put young and do it. That when you just do. นี่ยุคยุคจริงหรอล่ะมีธาตุเสียกรรมธาตุยุคเสียบะสกาเจอจะเลยสุบะโตบะเจ้ามีเนี่ยอาโกเยตีโซเยวาโยเยวนะเยกันตะเยยันตะเยโอษาเยสักขุปะตาตะเยสีวิตะเยนี่ยุคเสียบะหาอติกะสักขุสังวัตตนิกะกัญญะดีบวะมาขึ้นจ้ะอันนี้ยุคจิตะเยยุคเสียกูก็มีธาตุเสียกู เสวุโลมัดดาบิกายยุคโตมามีบ้านเนี่ยดูတော့กันน่ะแลอดิษฐ์นี่มีบ้านน่ะบ่ากวยลุนพี่โตตาตมีญาเนี่ยดูนี่บิเสกะสาอุทิกะอารณะยุคโตมาตูรุเนี่ยมีบ้านเนี่ยดูတော့อาจารย์เสกุตุอารณะโตก็ภิกษุปันอาทินชาสิพี่တော့สร้างชอกดูสิเนี่ยลุตูรุก็ไม่ใช่ไม่ใช่เหมือนยุคโตมาสร้างชอกพวกดีเสวุแล้วก็ยุคจะโหลโถแรกอ่ะบ่าจะมีเค้าเนี่ยก็สร้างชอกจริงกฤษดาก็ปี้สิบ่า จุ๊กมาดิเป็นกฤษดาตะคู่สิบ่าโดบะเดชานะยะละขะญาโดอาลุงมาจุ๊กอบอมายิเดตีเนี่ยมาจุ๊กกว่าเอี้ยนี้โดอดีคันยะแมอลุกฤษดายิตะคู่สิเนี่ยแหละถ้าอย่างขะญาโดก็จุ๊กไม่สร้างช่องไหนงูบะเกลอดอแล้วเปล่าพี่ตะแกแกถ้าจริงกูอาบ่อะล่ะกูอาบ่อน่ะหนีพี่ตะกาละมิบะอะอย่าหนีพี่ตะกาละหนีจุ๊กเสบ่บ่เลยมิมิเนี่ยตะกว่าช่องทิ้งมา
ကျုပ်လည်းမအားဘူးဗာမီးတို့အာခင်ဗျားတို့အဲ့ဒီတဘာဝကိုမျိုးငရှင်ငလျာလေတဲ့ပါမသွားအောင်တခုတခြားစီဖြစ်မသွားအောင်ဖွဲ့နှောင်ဖွဲ့စည်းတွဲဆက်ကိုလို့ကိစ္စကြီးကျုပ်ချစ်ဒါနဲ့ကိုတေသောကတော့ဆိုတော့တေသောကလည်းပဲမပြေးကျုပ်လည်းပဲမဆောင်ဆောင်နိုင်ဘူးဗာမီးတို့လည်းကျုပ်မယ်လို့ကိစ္စရှိခင်ဗျားတို့ရုပ်ကိုယ်ပိုင်းတွေကကျွန်ုပ်ပါပုတ်ကိုမသွားအောင်ဆောင်ရှောက်ပေးရမယ်ကိစ္စကြီးတခုကျုပ်ဆောင်ရွက်ရရှိဒီတော့ကလည်းပဲဒီရုပ်ကလည်းပုတ်ကိုမသွားအောင်သူကစောင့်ပေးဝါရုံးတကလည်းပဲမဟုတ်ဘူးခင်ဗျားတို့လှုပ်လှုပ်ရှားရှားဖြစ်အောင်သူတကားကန်ကြည့်လိုက်တဲ့ဆိုရင်ဒါအသက်ရှင်နေတဲ့ပြည်သူ့ဘုတို့တခုပါပဲလို့လှုပ်ရှားမှုဖြစ်အောင်သူ့အလုပ်ကြီးကလည်းဆောင်ရွက်ရရှိနေတယ်ဒါကြောင့်ကျုပ်လည်းပဲမစောင့်နိုင်ဘူးဒါဖြင့်ဝန်ကရုပ်တူးရပါလေကလတ်သေးတဲ့ဝန်ကခေါ်တဲ့ယူပါယုံခင်ဗျားကစောင့်ရှောက်ပါဆိုတော့အမေကျုပ်ကစေကုပ္ပတာတာအားဟောတွားပြီးတော့အမြင်တတ်သေးလို့ရန်အတွက်ကျုပ်တာဝန်ရှိတယ်မစောင့်နိုင်ဘူးဂန္ဓာကျုပ်ကလည်းဂန္ဓာပတာတာအားဟုတ်လားအကျင့်ဒီအနတ်တတ်ပြီးလို့ရန်အတွက်ကျုပ်တာဝန်ရှိတယ်ယံကဇိမ်မာပတာတာကိုထိခိုက်ဖို့ရန်ကိစ္စကျုပ်ရှိဩဇာကျုပ်ကမှဒါတာပြီးတော့တာဝန်ရှိသေးဘယ်လိုတာဝန်ရှိတော့ကျုပ်ကဥပတိတိဤအချမ်းမဲ့မှာအာရဇယုတ်ကိုဖြစ်စီပေးရမယ်ယုတ်တဲ့တခုထူထောင်ပေးရမယ်ကိစ္စကြီးကျုပ်ရှိနေတယ်။ဒါဖြင့်သက္ကုကတာဒါဒါဒီထဲမှာခင်ဗျားကောင်းဆောင်မယ်ဒီတော့သက္ကုကတာဒါကစောင့်ရှောက်ပါလားဆိုတော့ကျုပ်ကသက္ကုဝိညာဉ်နဲ့တကွသဗ္ဗစိတ်တာဒါဒါနဲ့စေတုခုနှစ်ခုတို့ဖြစ်လာတဲ့အခါကျုပ်သက္ကုကတာဒါဒီဟူသောနန်းပေါ်မှာထိုင်ရမှီရမှာဖြစ်သက္ကုဝိညာဉ်လင်္ကာတခုလုံးရဲ့အမိခံကိစ္စကျုပ်ရှိနေတယ်ဒါကြောင့်မလို့အများတွေကကျုပ်ဆောင်ချောက်ချင်းကိစ္စမလွတ်နိုင်ဘူး။ကောင်းတလုံးတည်းကရေအိုးနှလုံးကိုပေါ့လေ။ဟုတ်လားလက်ဝဲလက်ရထားပြီးတော့ရွက်လို့မဖြစ်ဘူး။ဒါဖြင့်မလို့လို့မလဲဆိုတော့ဇီဝိတာအလှည့်ကြ။ဇီဝိတာကြတော့မှတခြားကိစ္စမရှိဘူး။ခင်ဗျားတို့ကိုယ်ကုနေတော့ကကျွန်ုပ်ပါ။သူညနေတူစေတကနာ18ချက်ခဏငင်50တချက်အသက်ပြည့်ပြီးနိုင်အောင်ဆောင်ချောက်ရေးအတွက်ကျုပ်ဤတာဝန်ထားကျုပ်ဆောင်ချောက်ပထဝီရလည်းပထဝီကပထဝီကိစ္စပထဝီလို့အာဘုံကအာဘုံကိစ္စလို့ဒီတော့ဝါရောဝဏကံကြရတာဩဇာစက်ခုတို့ကိုကိစ္စကိုသာကိုလို့ကြတော့စောင့်ရှောက်ခြင်းကိစ္စကိုကျုပ်ပဲပြီးစီမယ်လို့တာဝန်ယူလိုက်တဲ့ကဲ့သို့နော်ကံကရုပ်တည်တဲ့မှာဇီဝိတဆိုတဲ့ရုပ်တည်မိဘအရာမတည်ပြီးတော့ကျန်သောစေတစာဥဒ္ဓစာအာရစာယုံညာနီးတူစိတ်တကနာ18ချက်ခဏငင်50တချက်လူချင်းတူတူတူချင်းများများလှလှပပသူများနည်းတူအသက်ရှင်ရေးအတွက်ဆောင်လျှောက်ပြီးတော့အဆောင်လျှောက်ပေးတဲ့တဘာဝဟာဖြင့်ဒါဇီဝိတရုပ်ပဲဒီလိုနားလည်ရအဲ့ဒီဇီဝိတဆိုရလို့ရှိရင်အသက်ထွက်သွားတဲ့အသက်တို့ဘာတို့ဆိုတော့ဟိုလောကကအတ္တခေါ်တဲ့အသက်ပြောတာမဟုတ်ဘူးနော်အခုကဒီတဘာဝဒီကစင်ကလေးအဖြစ်မသွားအောင်ထိမ့်သိမ့်ဆောင်လျှောက်ပေးတဲ့သဘောတခုယုတ်သဘောတစ်ခုကိုပြောနေအဲ့ဒါကိုဇီဝိတာလို့ဇီဝဩဇာတဲ့ဩဇာဆိုတာကအာဟာရစယုတ်ကိုဖြစ်စေတဲ့သဘောမဟိတဖြစ်တဲ့အစာအာဟာရတဲ့၌ဓာတ်စီဩဇာတတ္တိရှိသလိုအစ္ဆဒဖြစ်တဲ့ခန္ဓာတွေမလဲပဲဩဇာရှိအစ္ဆဒဖြစ်တဲ့ခန္ဓာတွေမလဲပဲဩဇာရှိပါလူလောကအနေအချင်းဒီအသားကတောင်ပိုပြီးဩဇာရှိတယ်ရောင်ပြောနေတယ်ဩဇာဆိုတာဗာလဲအာရဇယုတ်ကိုဖြစ်စေနိုင်တဲ့တတ္တိတစ်ခုပဲဇီဝဩဇာလို့ဒီ78ခုကိုသာကြည့်ပြီဇီဝဩဇာ78ချက်မူလေးချက်ဟိတုချောင်းစတုချောင်းဖြစ်မူဘောလောသဘောတိတိကိုစီပြည့်ရုပ်ကြည့်ယူပနိဗ္ဗာန်တိလို့လက္ခဏာရင်တင်ပြီးတော့သင်္ကင်သုံးလာရမယ်ယုတ်ကြည့်78ပါဆိုတာဒါပဲလို့နားလည်တာအဲ့ဒီယုတ်ကြီးတွေကမိပြီးတကားလားထိုယုတ်ကြီးတို့ဤဂုံတတ္တိအနေနဲ့ဖြစ်တဲ့ထုံငါထုံမာတပါကလချာမြအာကာသနှင့်အာကာသတတမျိုးကာယဝစီနလီကိုနှုတ်လှမှုရှားမှုနှစ်ခုဝိညာဝိညာယုတ်ကနှစ်ပါးကာယဝိညာဝစီဝိညာရူပန္တလဟုမှုရူကံမညာဝိကာရခောယုတ်သုံးဘောကပေါ်ပါမှုညာကြံခတ်မှုရာနိဗ္ဗာန်ယုတ်တို့ရဲ့ပေါ်ပါတဲ့အမှုရာနုညာနဲ့အမှုအရာထိုးထွားမှုကိစ္စတွေနဲ့ကြံခံတဲ့အမှုအရာဆိုတဲ့အမှုအရာယုတ်သုံးမျိုးတပြားထိုးမှဥပါစေအစပွားတူယုတ်ပြီမိတည်စဉ်သန္တတိယင်းမိဇရာပြတ်ပြမာနေသ
อีโลวะมูลักษณะยุคขอตะมุอีโทโทสะดุษะยุคโตยะบวรเนี่ยขึ้นลาได้ตะบอดิน่ะป้ายสิบาดเด้เนี่ยตะบวะตะบวะไหนยะติยะได้ก็ยุคละตุมะปิสงเกอะตวนมะปิสงมีอะตวนขึ้นพอตะยุคละตุอีอุปัฏฐายอุปัฏฐายก็อุปัสสยาหลุขอดิตะบวะเนี่ยยะติยะได้ก็ยุคละเนี่ยปิสงมีสวยอะเฉิงมะซะอยู่ นอกนั้นยุคละตุเยอุปัฏฐายอุปัฏฐายโกตันตติโหลขอดิอุปัสสยาเลยเวยุคตุอิอุปะเวตันตติเลยยุคตุอิอุปะเวเบโลทุรองอุปัสสยาก็ดีตะบวะมายะเส้นตัวยุคละตุไม่ปี่สงเตมีดีละต้นมาผิดตั้งผิดตั้งแล้วยุคละตุอิอุปะโกอุปัสสยาขอดิปี่สงดีแล้วนอกผิดตั้งผิดตั้งแล้วยุคตุอิอุปะโกตันตติขอดิอุปมาบงบงนี้โหลดีอะคุเตียนาปริตัตติบงนี้โหล ดาดูดีกัมมะเตยกะปุคคโลดีมาဆိုလို့ရှိရင်ဒီဘုရားပဋိသင်္ခေခဏ၌ကာယဘာဝဝတ္ထုဆိုတဲ့ဓာတကကလ၃မျိုးကစဖြစ်ပါပထမတတ္တဟာမလဲပဲယသိယတတ်တဲ့ယုတ်ကလတွေမစုံနေဘူးဒုတိယတတ္တဟာမလဲမစုံနေဘူးတတိယသတုဒ္ဓပင်စမသတ္တသတ္တမအထမနဝမဓာသမတတ္တဟာထိအောင်မစုံနေပါ เบจารมะสงเลนลุโซโลชิงเอกาธรรมตัตตาหะ22ခုမြောက်9ရက်ဆိုတဲ့ကလလရေကြီးတီတီနေ့ကစပြီးတော့9ခုနဲ့9ညမြောက်ဆိုတော့နလ9ရက်နဲ့2ရက်လောက်အရောက်အဲ့ဒီကြာတော့မှဒီဘဝနဲ့ရတဲ့ရတဲ့ယုတ်ကလတ်တွေစုံနေတဲ့နလ9ရက်နဲ့2ရက်မြောက်ရောက်ကလကြာတော့မှမျက်စိတွေနားတွေ นาดูนาคงဆိုတဲ့ဒီပတာရယုတ်တွေကနှစ်လခွဲနဲ့နှစ်ရက်မြောက်ကြတော့မှာဘွားကနေစဖြစ်ပါအဲ့ဒီအချိန်ကစပြီးတော့ယုတ်ကလတ်တွေစုံးပါဒီတော့အဲ့ဒီမှာမစုံနဲ့နှစ်လခွဲစုံပြီးတဲ့နောက်မှာအသက်တရာရဲ့ဒီအထိအောင်မျောကြည့်လိုက်ကလလာယုတ်ကြည့်ဒီနေဒီမှာယုတ်ကလတ်တို့ပြီးဆုံးတဲ့နှစ်လခွဲနဲ့နှစ်ရက်မြောက်တိုင်အောင်ဤအတွင်းယုတ်ကလတ်တို့ရဲ့ဖြစ်တိုင်းဖြစ်တိုင်းကိုယုတ်
ဒီကတော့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 ဒ
อีโลวามุลักขณะยุคขอตมุอิยุคบ้องเสรังอนิจจังดิจัมบ้องละอยู่สิอากาตตะกะนี่ภิโรอากาตตะตะเกกายะวิญญะเกวะสีวิญญะเกรูปัตตะลุฑารุปัตตะมุฑุฑารูปัตตะกัมมิญญะตาเยโทนะลักขณะยุคเลบุเยโซรดิยุคเสกุโกอนิจจังนะยุคโลขอเรวิปัตตะนะเตนะกะดิยุคเสบะกะรอมะปะบะบุเตะดาวิยุคบ้องเสรังอนิจจังดิ นิพพานเสร็จบังตรงเล็กกับชิคุสงเกยยุคเนเสดีกะละลายุจีตีนิธีมายุคกะละตุปี้สงเนี่ยนละกวนเนี่ยนละเนยแหมหยอกไดหอกอีอะตุยุคกะละตุเยผิดใต้ผิดใต้ก็ยุคกะละตุเยอุปัตไตอุปัตไตก็อุปเสยขอเด้นละกวนเนี่ยเนยยุคกะละปี้สงเด้นอัตตะเตยาปี้เหมี่ยวอองผิดใต้ผิดใต้ก็ยุคกะละตุเยอุปัตโกตันตะตี้โหลขอเด้สระดาดากะรอกะละยีจีก็หนีพี่รอ อัตตเตยาปิอนิจจยาสิโลสุติเรอฉิงกาลใดอองอีอตุนยุคโตยะทีขณะใดทีขณะใดโกตระดาโลขออนิจจตาสระยุคใต้ยุคใต้เยเบงโกอนิจจตาโลขอบาดาโกอุปัสสยาสะปวัตโตอโยปิมีตีเซนตันตติยิมิอิสระเปมหาอนิจจอีเลวามุลักขณะยุคขอตมุอิยุคบ้องเสรังอนิจพันธี จำบ้องไล่อยู่สิอากาตตะกะนี่ภิโรอากาตตะตะเกกายะวิญญะเกวะสีวิญญะเกรูปัตตะลุฑารูปัตตะมุฑุฑารูปัตตะกัมมิญญะตาเยโทนะลักขณะยุคเลบุเยโสรดิยุคเสกุโกอนิจจังนะยุคโลขอเรวิปัตตะนะเตนะกะดิยุคเสบะกะรอมะปะบะบุเตดาวิยุคบ้องเสรังอนิจจังดินิพพานเสร็จบ้องตรงเล็กกะชิคุสงเกยุคเนเสดีอเจยุบะขันธาดิโล ดกุลุมทาอุปิจิละสัญญากะชีพยา
ที่อังเชียงก็สามยาที่อังอนุลงปฏิลงมันส่งสันต์ออกจีไรเมื่อสูรุสีเห็นขันดากูอเลบัยมาบาปีจากกุยยากรนาฮาริยาวุฒุขันดากูเยอเทบัยเลบินเอเทบัยมาบาปีจากกุยยากรนาเสกุโตตากานาเซงวาเลวุโนเอริจันเนยุบังนเซเนนับบ้ายากจันเนเนเซนับบ้ามิงเกลินเนเซนับบ้าสูเร ยังน้อยอยู่บ้านนั่นแหละนะบ้าเราขันดากูมันเนี่ยอะไรเนี่ยอะไรสิดีเราอัตตังจ้าเลยลูกอยู่บ้านสุไลลูกชี้เลยไปดีดันยากรเนี่ยฮาริยาวุฒิยกเดมิโออะไรไปดีดันยากรเนี่ยบดีตาโอ้กี้ยกยกเจ๊เด้เนี่ยสินานาเลียสูเด้ยกเลยบ้าแต่กูลงมาชี้เด้ยกเนี่ยเส้นนับบ้ากูอยู่บ้านสุยังว่าลงไปยังไงบ่ว่ามันเนี่ยมีมาสิ เดี๋ยวมีนายเอาลูกเดี๋ยวจีอาดีเลี้ยงอาเดี๋ยวเย่บีเราทำไงชีนุ่งอากูเราจีเดอคูเป็นสวากีเราจ้าดอกเวรนาสุไลอยู่ชีเอ็มยันตัวบีดูดูจ้าขันสามุตบอดีตุกันตุกันอุเบกาสุไลดีเวรนาตบอดีดูดูบ้าเด็กเข่งเดียบบุกเดียบเอ็มดังยันจีนยาเอ็งเดียเจ็ดนั่นเนี่ยบุกเดียบเจ็ดดอกเวรนาสุไลอ่ะเจ็ดพันบีเราเมียนตัว ดูดูเมียนั่นลูกกูเลี้ยงเมียนนายเอาสูบีเราเลี้ยงได้ยังมาเด้อแล้วพี่อันนี้ก็เป็นยี่ด้าเลยเวรนาด้วยขันซาสันซาสระนั่นทุ่ยเตียนนี่มาเวรนาด้วยขันดามมาล้อแล้วก็มาขันซาเด้อสันซาเด้อลูกเดี๋ยวลูกพี่สูบอยู่อะไรตบบ้าว่าจะมีสิเด้อดีจะกันมีพี่บอกเลยเอาแล้วขันซาหมู่ตบบ้าเด้อสันซาหมู่ตบบ้าเด้อสูเด้อดีจะบ้าว่าเด้อ เวรนาเป้กายิกาทุกข์กายิกาทุกข์เสด็จติกาทุกข์เสด็จติกาทุกข์อุเบกขาลูกดีลูกเวรนางามอยู่เพื่อโอ้เนาะกายิกาทุกข์กูทุกข์เวรนากูในเชิดเด็ดฉันตาตัวขันสามุตบอกกูทุกข์เวรนาเสด็จติกาทุกข์เส้นไหนเชิดเด็ดทุกข์เวรนาฉันยันตาตาขันสามุตบอกกูรอตัวมันน่าตาเวรนา กายิกาดุกากูในมีเยพเชเดสิ่งเยเยขันธ์สามุตบอกกูรอดุกาเวรนาเสด็จดีกาดุกาสิ่งในมีเดมันแต่มันตาขันธ์สามุตบอกกูรอดอมนาตาเวรนาอุเบกขากาดอกายิกาเสด็จดีกาลูกนะทวีมาพิจารณาหูนะเสด็จดีกาเยเวชีสิ่งในตามมีบีรอดเจ็ดดะมาถึงมาเช้าเลยละขันธ์สามุอุเบกขาเวรนาลูก ทุกข์เวรนาดอมนาตาเวรนาทุกข์เวรนาดอมนาตาเวรนาอุเบกขาเวรนาลูกเวรนางาบะตันีอาเป็นมาโอ้เนตาอิงรียาเบิดาลูกข้อบะดาวูงาบะลูดบุงสุดอกุสิงเนปยาจันตาสิงเลลูกข้อยลูกแต่เนื้อทุกยิ่งอเมียจ้าหนังอาเนนซาเลยตัวเตจันติชาวชาเวรนาชาวบ้านเดียวเมื่อสุยมยศีนายมีเว อะไรมีสิ่งไหนมีเยอะเพื่อเวรนาหน้าไหนมีเยอะเพื่อเวรนาหน้าไหนเลี้ยงไหนกูไหนสิ่งไหนมีเยอะเพื่อเวรนาลูกอันนี้เนี่ยใส่เยอะเพื่อเวรนาอาจารย์เนี่ยใส่เยอะเพื่อเวรนาหนังสือมือเนี่ยใส่เยอะเพื่อเวรนาเลี้ยงมือสามมือเนี่ยใส่เยอะเพื่อเวรนาด้วยมือที่มือเนี่ยใส่เยอะเพื่อเวรนายังสิ่งตัวต่อที่สิ่งมือเนี่ยใส่เยอะเพื่อเวรนาลูก วิญญาณชาวบ้านไล่บีดกันละวิญญาณชาวบ้านเลยน่าเลยท่าบ่โอ้เนี่ยดาวแต่เนี่ยตัวเบี้ยอันนี้จะนำอาเนี่ยสาเหตุด้วยที่จันทิชาวบ้านฉันน่าเสียเลือดลูกคนยาเสียบาดีไอ้ที่ชาวบ้านมาฉันยันตาตาขันสามุกับชาวบ้านซึ่งยังยังขันสามุกับชาวบ้านอะไรอะไรละขันสามุกับเลือดลูกขันสามุกับชาวบ้านลูก เสียสิบบาทเสียบาทเด้อตรงมากาละกว่าตาตรงเบี้ยงาเจลีเชนอันใดไหนขันซาเก็บบูรันเสียสิบบาทเป็นสุบันไหนขันซาเนื้อเจ้าเสียสิบบาทนากันไหนขันซาเนื้อเจ้าขันซาละตั้งอันเสียสิบบาทลูกกาละตรงมันยังกว่าลูกเชียงเวรนางาเจลีบาทเสียเด้อเอี้ยตั้งนั่งเนี่ยพอจังอาเตียเสียเป็นเจมิ่งล้อกูขันซาหูงาเจลี ดูขันธ์สามุงาเจลีลูกอันนี้ลูกตั้งนานบ้านเนี่ยมีอะไรลูกเชียงเวรนาเจดีเตีย
shit chip by your detection, Jersey, I'm a sea. We're an alo solo she and Jiazi. Kanza Sansa the runner to it. Told us I'm a solution and Duca Doka Ubeka. Nene Jejava Unzo Duca Dominata Doka Dominata Ubeka. Told us Jelo she and Saku Zampanza, we're an adota, Zampanza, we're an agana, I sing Wakayam and not Zampanza, we're an alo. Panda Chang Yu Jump said, we're an Ajang Yu Lanji. Told us Jeba me solo she and ထာဒနာနာကျတဲ့ဝေဒနာ၆ပါးမှာဒုက္ခ၆မျိုးဒုက္ခ၆မျိုးဥပေက္ခ၆မျိုးတစ်ဆက်ရှိပါကာလအချင်းသွားလို့ရှိရင်90လေးပါတဏ္ဍာအချင်း184ပါးပြားတဲ့ဝေဒနာဆိုရင်ဒီအညာမလေးဒီအသိညာလေးရောက်ကြည့်စမ်းပါအခုလို့လေ့လာထားမှလည်းပဲဝေဒနာဆိုလိုက်လို့ရှိရင်ပေါ့လေကြားလိုက်တယ်ဆိုရင်အဲ့ဒီဝေဒနာစစ်တေဇောဂီတို့တရားနာတယ်ဆိုတာအဲ့ဒီခန္ဓာမှုတရားရှိကိုဝေဒနာလို့ထူလိုက်ရင်ကိုလှမြင်းနေမြင်လို့လည်းသူတို့ဟန်ကြသွားထုတ်ပြင်းသင်ညာခန္ဓာမှာကလိမ္မာတတ္တိခေါ်ကြပြီရှင်သင်ညာခန္ဓာပြောကျင်တော့လေဒီဆိုတော့ဘုရားကြီးကလိမ္မာတယ်တတ်တယ်သိတယ်လို့လူလောကကခေါ်ခေါ်သုံးလုံးနေတဲ့သဘာဝဟာဖြင့်သင်ညာခန္ဓာပဲ လူကြီးဘောင်မှာလူကနဲ့လိမ္မာမြတ်မှုမဆွဲကြပါဤတင်ညာပင်နတ်မှာနတ်လျောက်လိမ္မာမြောက်ဤလူလုံးကမှာလူကနဲ့တူရောက်တတ်တယ်ဝယ်တတ်တယ်ဖောက်ကားတတ်တယ်ပြောတတ်တယ်ဆိုတတ်တယ်သိလိမ္မာတာပဲလို့အဲ့ဒီလိုပြောဆိုရတဲ့သဘောတွေတနည်းအားဖြင့်၄ပါးသဘောတွေဒါတွေကတင်ညာတွေတဲ့ပညာဘာမဟုတ်ဘူးတဲ့ လူကြီးဘောင်မှာလူကနဲ့လိမ္မာမြတ်မှုမှာဆွဲကြပါဤတင်ညာပင်နတ်မှာနတ်လျောက်လိမ္မာမြောက်ဤနတ်ပြည်လောကမှာကိုအထိတ်အလျောက်လိမ္မာရတဲ့ကျွမ်းကျင်ကြတဲ့နတ်မှုကိစ္စနဲ့လိမ္မာကျွမ်းကျင်မှုတွေဟာဒါနတ်ရဲ့တင်ညာပဲတဲ့အောက်ပဲစကျွမ်းသားမြင့်စဉ်မြင်မြင်တို့များအနန္တလည်းဘာဝဘာဝတိတတ်ကြဤလောကလုံးမျိုးမဆိုးအောင်သုံးတွန်းစာလိမ္မာဟုအခြားချုပ်ခေါ်သမုတ်ဤလောကကြီးတစ်ခုလုံးမှာ
ဒီပညာတွေအချုပ်ပါပဲတဲ့မုတ်ဆိုးတကားသူ့အရာနဲ့လိန်ပါကျွမ်းကျင်ပညာပင်ဒီမုတ်ဆိုးများတန်ငါများသူတို့နဲ့ဆိုင်ရနေရနဲ့လိန်ပါမှုကျွမ်းကျင်မှုတွေရှိတယ်။တာမန်လူတယောက်တော့တယ်ဝင်သွားလို့ဘာမှမသိဘူး။မုတ်ဆိုးတယောက်ကသာဝင်သွားရင်ဒီတော့တဲ့ကြက်သိရှိတယ်။ဒီတော့တဲ့ကြားရှိတယ်ဆင်ရှိတယ်။သူကအနက်နဲ့သိတယ်ဒီတော့တဲ့ကတိုးရှိတယ်။ဘာရှိတယ်သူကောင်းကောင်းသိ အဲဒါမှလူရတော့ဒါဒီတဲ့ဝင်သွားတော့တဲ့ဝင်သွားတော့နာမဲ့တင်တာလေမုတ်ဆိုးကြတော့ဒါစင်နဒါကြာနဒါကသိနအကုန်ခွဲတဲ့တဏ္ဍာကလည်းတို့အတူပဲရေပွက်လိုက်တဲ့ဆိုလို့ရှိရင်ဒီကဟာဘယ်လောက်ကြီးလိမ့်မယ်ဘယ်ငါမျိုးဆိုတော့သူတို့ပြောတာလူတဏ္ဍာကအရန်သားတဏ္ဍာကရေပွက်တာရေပွက်တာပဲဘဇွန်ပွက်တာလားငါပွက်တာလားခွဲကြတော့မသိပါဒါကြောင့်မုတ်ဆိုးတို့တဏ္ဍာတို့သူ့နေရာသူကျွမ်းကျင်မှု
သူစဉ်ဤပြတိကုန်ကြတော့ဥပလက္ခဏာနိမှတ်နှံယုံမြဤမြတ်တော့ပြရင်တဲ့ကျေဖြန့်ပြီးသိကြပါအောင်တဲ့သူစဉ်ဤပြတိကုန်ကြတော့ရူပတင်ညာစသည်ဖြာသာတင်ညာပြခြင်းအပြင်၆ပါးလာရှိပွားပြန်ပြီမူပါဏမှုသည်ခြုံပြီးကြည့်လိုက်မယ်ဆိုလို့ရှိရင်ဖြင့်အစင်းအာယုံအမျိုးမျိုးနဲ့ပတ်သက်၍ပါဏမှုတစ်မျိုးအတံအမျိုးမျိုးနဲ့ပတ်သက်၍ပတ်သက်၍ပါဏမှုတစ်မျိုးအနံအမျိုးမျိုးနဲ့ပတ်သက်၍ပါဏမှုတစ်မျိုးအရတာအမျိုးမျိုးနဲ့ပတ်သက်၍ပါဏမှုတစ်မျိုးအတွေ့အထိအမျိုးမျိုးနဲ့ဆက်၍ပါဏမှုတစ်မျိုးဓမ္မအမျိုးမျိုးနဲ့ဆက်၍ပါဏမှုတစ်မျိုးလို့အာယုံ၆ပါးလာဤပြီးတော့ယူပတင်ညာတတ္တတင်ညာကန္တတင်ညာရသတင်ညာဖုဒါဘတင်ညာဓမ္မတင်ညာလို့တင်ညာအပြား၆ပါးလာရှိပွားပြန်ပြီးမူမြည်သည့်ရည်သည့်နေလသည့်ကစရှိသွယ်သွယ်မဆုံးပွဲသည့်အကျယ်တင်ညက်ခန္ဓာသည်လို့ဒီတဲ့အကျယ်ပွားကြည့်မယ်ဆိုလို့ရှိရင်မြည်ကြီးကမြည်ကြီးမှန်းသိတယ်ရေမှန်းသိတယ်နေမှန်းသိတယ်လမှန်းသိတယ်ကောင်းကင်ကနက်ခမှန်းသိတယ်ကျေတာယာမှန်းသိတယ်ဆိုတဲ့
ဒီရဲ့သိတွေဟာသင်ရခန္ဓာပါပဲတဲ့နော်သင်ညာဆိုရင်လောက၌အလိမ္မာအပ္ပနတ်လို့ခေါ်သမုတ်ရတဲ့ဓာတ်တဘောကိုသင်ညာခေါ်တဲ့ဒါပြောတာပဲလို့သိရနောက်မြတ်စွာဘုရားကအနတ္တလက္ခဏာတုံးမှာသင်္ခါရဘိကဝေအနတ္တဒါလည်းလာလေသင်္ဆောကိမထေငါဟုတို့ကြတော့သင်ညာလို့ဆိုလိုက်လို့ရှိရင်ခုနကတုန်းကပန်းနတ်မှုသဘောတွေပေါ့လေတခါတည်းအကျေတုံးဝင်ဖြတ်ပြီးတော့ညံထဲမှာသိညုံမြင်သွားအဲ့ဒီလိုမြင်အောင်လို့မလို့ဘုန်းကြီးတို့ကနေ့တရားဟောပုဂ္ဂိုလ်တွေတရားနာပုဂ္ဂိုလ်တွေဓာတ်တွေကိုလွေ့လာနေရသင်္ခါရသင်္ဆောကိတွေအနေနဲ့ခြုံပြီးတော့ဗာမြင်လိုက်တယ်လေဆိုရင်ကာယကံမှုပြုခြင်းသမျှတွေဝစီကံမှုပြောဆိုသမျှတွေမနောကမှုကြံစည်သမျှတွေဓာရီဟာသင်္ခါရတွေပဲဒီအနေနဲ့မြင့်မှန်ထို့တဲ့အကျေချဲ့ပြီးတော့သိမယ်ဆိုလို့ရှိရင်ကာယဝစီမနောပြီးဒီသုံးလေးကမ္မသင်္ခါရမှုဓမ္မထွေပြဓမ္မထင်ရှား50ပြဤသင်္ခါရခန္ဓာ50ကိုခြုံပြီးကြည့်လိုက်လို့ရှိရင်ဖြင့်ကာယကံမှုပြုပြုသမျှတွေဝစီကံမှုပြောဆိုသမျှတွေမနောကံမှုကြံစည်သမျှတွေဒါတွေကိုသင်္ခါရခန္ဓာလို့ပဲသိယုံပြီးတော့ခေါ်လိုက်ကြပါစို့တဲ့အဲ့ဒီသင်္ခါရခန္ဓာတော့၃မျိုးအကျေဖြန့်ချီလို့ရှိရင်50ရှိတယ်ဖတ်တာတို့စေရဏတို့ပေါ့ပညာဖတ်တာသောဒစေရဏဧကကံမှုတည်ကြည်ဟုသတ်မှုစီဝိမနတိကနှလုံးထားသည့်နာဗာဓမ္မစိတ်တိုင်းရဤသဗ္ဗစိတ္တသာဓာရဏစေတသိက်ခုနှစ်ပါးလို့ခေါ်တဲ့အထက်ကဝေဒနာတင်ညာနှုတ်တော့ကျန်တဲ့ငါးပါးဒါကိုသဗ္ဗစိတ္တသာဓာရဏစေတသိက်ဒီလိုခေါ်ပါနောက်မှာပကိစ္စတိ၆ပါးခေါ်တဲ့တက်ကကျန်ခြင်းဖွဲ့ရရှင်မဝိသရမသုံးညာတိမောက္ခဝိရိယနိသန္ဒပိတိထင်ရှားပြီဤပကိစ္စတိ၆ပါးအတိခက်တဲ့ဝိတကဝိသရရဲ့ဒီမောက်ခရဲ့သုံးပါပဲလေဆိုကြီးကဘယ်နဲ့ရေးလိုက်တယ်သုံးပါသုံးပါ၆ပါး၅ပါးဓမ္မစိတ်တန်းရိုက်တက်ကကြံရင်ဖွဲ့ရခြင်းမှာဝိသရမှသုံးပြဒီမောက်ခလို့သုံးခုပဲတရုပ်ပေါ်ပါကောင်းတာဆိုတာသုံးသုံးပြပြပေးတဲ့သဘာဝအားဖြင့်ဒါဒီမောက်ခစေတသိက်ပဲဝိရိယနဲ့သန္တာပီတိထင်ရှားပြီဝိရိယစေတသိက်တို့သန္တာစေတသိက်တို့ပီတိစေတသိက်တို့ဆိုတာလူတကာနှုတ်ကြခစ်စနေတဲ့ဇာကားတွေပါတဲ့အလုံးသိပါတယ်ထင်ရှားပါတယ်ဤတော့မှသန္တာပီတိထင်ရှားပြီမသိမလင်းမထိုးထွန်းချက်မောဟနဲ့ဒီမောဟဆိုတဲ့ဇာကားကဇာကားမလဲဒီကောက်မောဟကြီးလိုက်တာပါဠိဇာကားလူနှုတ်ကြမယ်လူဇာကားဖြစ်အဲ့ဒီမောဟကဘာလဲဆိုရင်မသိမလင့်မထိုးထွင်းချက်မောဟနဲ့ဒီလို့ဆိုသဖြင့်ဒုက္ခကိုဒုက္ခမှန်ဒုက္ခသမုဒိယကိုဒုက္ခသမုဒိယမှန်ဒုက္ခနိရောဓမှန်ဒုက္ခနိရောဓဂ ामी နိပတိပဒါမှန်မသိတဲ့မလင့်နဲ့မထိုးထွင်းတဲ့သဘောဒါမောဟပဲဒီလိုသိမသိမလင့်မထိုးထွင်းချက်မောဟနဲ့ဒီရှင်းချမရှိအဟိရိကနုတ္တပမြီဒုတိယမှုကိုရှင်းရမှမသိကြောက်ရမှမသိမရှင်းမကြောက်တာကိုအဟိရိကအနုတ္တပလို့ခေါ်တဲ့မတိမလင်မထိုးထွင်းခြင်းမောဟနဲ့ဒီချက်ချောင်းမရှိအဟိရိကအနုတ္တပမြင့်မတိကြီးကဥဒ္ဒစမှုဤလေးခုကအကုသိုလ်တွင်စိတ်တိုင်းရှင်ဤထိုးထိုးအာယုန်တစ်ခုတည်းတိတိကြီးကြီးမနေနိုင်အောင်တက်လွန်တဲ့သဘောဟာဒါဥဒ္ဒစစေတသိက်ပဲအခုပြောရတဲ့မောဟအဟိရိကအနုတ္တပဥဒ္ဒစဒီလေးခုကအကုသိုလ်စိတ်တိုင်းစိတ်တိုင်းမှာရှင်တယ်ဒီသဘောပြောလူချင်းလောဘမာနထောင်လောကျမ်းမာဒိဋ္ဌိလူချင်းတဲ့သဘောလောဘစေတသိက်မာနထောင်လောထောင်ထောင်လောလောသဘောဒီမာနစေတသိက်အမြင်မာတာဒိဋ္ဌိတဲ့နော်ဒါကလူချင်းလောဘမာနထောင်လောမြင်မာဒိဋ္ဌိကျမ်းဒီဒေါသမစ္ဆေရဝန္တုမနာလိုဣဒ္ဓတရားကိုကုသနောင်တပူပင်ကြံကြံတန်းတန်းဖြစ်လာမှုဟာဒါဒေါသပဲမစ္ဆေရဝန္တုတဲ့ဝန္တုတဲ့သဘောဟာဒါမစ္ဆေရိယပဲမစ္ဆေရစေတသိက်ပဲမနာလိုဣဒ္ဓာဣဒ္ဓာဆိုတာကသူတော်ဘာစီစဉ်ကိုမနာလိုတာတဖြာကုတ်ကုတ်သနောင်တပူပင်နောင်တတဖန်
ကြည့်မမိတဲ့သူဆရာကြီးမပြုတ်လိုက်မိတဲ့သူဆရာကြီးအောက်မေးပြီးတော့မပြုတ်လိုက်မိသူဆရာကိုတော့ဒုဆရာကြီးတော့ငါပြုတ်မမိလေခြင်းလို့နောက်တဖန်ပူပန်းမှုသဘောကိုကုတ်ကုတ်ဆာလို့ခေါ်တဲ့ဒါမရှင်မကြည်တိုင်းမင်းမိမနှမြေတိမိတ်စိတ်ထွဲဒီဟာနှခွနေပြီးဝိရှိကိစ္စအကုသို့မှုကုသို့မှုဒီလိုနှမှုရှိတဲ့အ내ကကုသို့မှုအရေးကြပြီဆိုရင်မရှင်မကြည်ထိုင်နိုင်မင်းတိုင်းလေးလေးတွဲ့တွဲ့ဖြစ်နေတာဒါဌိနမိတ်တာပဲတဲ့စိတ်တဲ့ဒီဟာနှခွနေပြီးဝိရှိကိစ္စဘုရားတရားသံဃာတိခာဒီလိုတရားတွေမှာယုံရအခက်မယုံရအခက်အဒီလိုစိတ်ထဲမှာနှခွဖြစ်ပြီးတော့နေမှုဒါဝိရှိကိစ္စလို့ခေါ်တယ်အကုသိုလ်စိတ်၁၄ပါးပြီးပြန်တရားကြီးလေးမမေ့တည်းရှင်ကြဘိမာယီရိဥဒ္ဒယတနာသုံးပါး၌ကြုံကြည်ယုံနဲ့ယုံကြည်တဲ့တရားထို့ထို့အာယုံမမေ့ပြောက်တဲ့တတိဒုစီယံမှုတို့၌ရှက်တဲ့ခိရီဇုန်တဲ့ဒုစီယံမှုတို့မှလန့်တဲ့ဥဒ္ဒပါစေတေယီရိဥဒ္ဒဟိတ်သုံးရတ္တိအလောဘအဒေါသအမောဟအလောဘဆိုတာမလို့ခြင်းလားအဒေါသဆိုတာမပြည့်မှားအမောဟဆိုတာမောဟရဲ့ဆန့်ကျင်ဘက်ပေါ့လေတိဒါလင်းလာထိုးထွန်းတဲ့သဘာဝတန္တရာမိသန္တဒါထိုးထိုးအိဋ္ဌအနိဋ္ဌအာယုန်တို့၌လွတ်လူရှိတတ်တယ်လေလတ်သဘောကိုတန္တရာမိသန္တဒါနပြံပတ္တတိငြိမ့်ပြီးကိုယ်စိတ်ပော့ရိပ်လဟုမှုတုအနုညာကြံကံကံမြင်ကြွခြင်းပါကုန်ဖြောင့်တုံဥစုလို့ကာယပတ္တိစိတ်တပတ္တိကာယလဟုတာစိတ်တလူတာကာယမှုရတာစိတ်တမှုရတာကာယကံမြညတာစိတ်တကံမြညတာကာယကာယုစုကတာစိတ်တုစုကတာကာယပါကုညတာစိတ်တပါကုညတာကာယုစုကတာစိတ်တုစုကတာဆိုတဲ့၆တွဲပေါ့လေဒါကုဏပြပတ္တိငြိမ့်ပြီးကိုယ်စိတ်ပေါ်ကြိမ်လဟုမှုရနုညံကြံကံကံမြင်ကြွခြင်းပါကုန်၆တုံးကုစုလို့ဒီဟာက၆တွဲစေတသိက်ဆန္ဒပါဖြစ်မှာနုဒုကာတုခြင်းမှုသုံးမြဝါစာကမ္မန္တအာဇီဝနှင့်တတ္တအမြအတနာသမှုဝမ်းမြောက်မှုကရုမှုတည်50ရှိဝစီဒုစီယမှုတွေကာယဒုစီယမှုတွေမှာရှောင်ကျင်တတ်တဲ့သမဝါစာသမောကမ္မန္တသမအာဇီဝဆိုတဲ့ဝိရတိစေတသိက်သုံးပါးဒါကိုနုဒုကာတုခြင်းမှုသုံးမြဝါစာကမ္မန္တအာဇီဝနှင့်တရဝံများကိုတဏှာတဲ့ကရုဏာဒုက္ခိတတရဝံမြင်လို့ရှိရင်ဝမ်းမြောက်တဲ့မုဒိတာဒါကိုဝါစံကမ္မန္တအာဇီဝနဲ့တတ္တမြာတဏှာသမှုဝမ်းမြောက်မှုကရုမုဒိ50ရှိတဲ့ပြန်ပေါင်းရင်50ရှိသွားပါပြီဒါတွေကိုခြုံကြည့်လိုက်ရင်ဘယ်လိုသိရအောင်လဲလို့ဆိုတော့သူစရိတာဒုစရိတာဒါနတိလာဘာမနာသတိဖြာသောဟောအတွေ့တွင်သုံးွယ်သည့်အခြေသင်္ခါရခန္ဓာတိလို့သူစီရိုက်7ပါးတွင်ဒုစီရိုက်7ပါးတွင်ဒါနတိလာဘာမနာပသယနာဝေယဝုစပန္တိဒါနပတ္တနုမောဒနာဓမ္မသောနဓမ္မဒေနာဒိဋ္ဌိစုကမ္မဆိုတဲ့ဒီပုံညကိရိယာ7ပါးတွင်ဓာတွေကိုသင်္ခါရခန္ဓာလို့ခေါ်တယ်ဖန္တာတိအစရှိတဲ့စေတသိက်နာမည်နဲ့မသိခြင်းနေရစေတော့ဒုစီရ7ပါးသင်္ခါရခန္ဓာဟဲ့ဒုစီရ7ပါးသင်္ခါရခန္ဓာဟဲ့ပုံညကိရိယာ7ပါးဒါသင်္ခါရခန္ဓာဟဲ့ကာယကံမှုပြုပြုသည်များဗစီကံမှုပြောပြောသည်များမနောကံမှုကြံကြံသည်များဒါစီသင်္ခါရခန္ဓာပဲသင်္ခါရာဆိုရင်ဒါဆိုလိုတာပဲလို့နားလည်ပါဒါခန္ဓာ၄ပါးရှိသေးတယ်ဝေယံနဲ့ခန္ဓာအတွက်ကြတော့သတော်ကြီးကအာယုန်ယူပြီးအတိတဘောစိတ်မနှောဝိညာဉ်ဆို၏ထိုးထိုးအာယုန်ကိုယူတတ်တဲ့အတိတဘောတစ်မျိုးကိုဝိညာဉ်ခေါ်တယ်ထိုးဝိညာဉ်သာမြင်ချနံလျက်ထိပ်ပြီးချက်ခု၆ခုအကျဉ်အမြင်ဝိညာဉ်တစ်မျိုးအကြာဝိညာဉ်တစ်မျိုးအနံဝိညာဉ်တစ်မျိုးအလျက်ဝိညာဉ်တစ်မျိုးအထိဝိညာဉ်တစ်မျိုးအတိဝိညာဉ်တစ်မျိုးလို့၆ခုဝိညာဉ်သောတာဝိညာဉ်သာနာဝိညာဉ်စိတ်ဝိညာဉ်ကာယဝိညာဉ်မနှောဝိညာဉ်လို့မြင်ကြနံလျက်ထိသိကြဟု၆ခုအကျဉ်းနဲ့အကျဉ်းချုပ်အဖြစ်ဆိုရင်ဝိညာဉ်ဆောင်မျိုးရှိတယ်လို့ကျွန်တော်သိပါတယ်အကျေခင်းကကာမရူပအရူပနဲ့လောကဥဒ္ဒရာစိတ်လေးပါးတိ
အကျေပေါ်မယ်ဆိုလို့ရှိရင်ကာမစိတ်ကတမျိုးယူပစိတ်ကတမျိုးအယူပစိတ်ကတမျိုးလောကုတ္တရာစိတ်ကတမျိုးဘူမိဗေဒဘုံအလိုက်ပြယူလို့ရှိရင်၄ပါးရှိတယ်ကာမခေါ်ရင်54ခုအခုဘုံကအခုတရားဟောတဲ့ပုဂ္ဂိုလ်တရားနာတဲ့ပုဂ္ဂိုလ်တွေအရင်တကြီးနားလည်ဖို့စိတ်က54ပါးပါပဲ နာဇလီဘာနာပါတိလေလို့ဆိုတော့သောဥရှင်တို့ဒိဋ္ဌိမရှိသင်ရှိမရှိဒီသတုရှင်လောမှုဖြစ်၏သတော်ဘုရားကြီးကလောမှုစိတ်ရှိပါဘို့လေသောမနတသာဟာကိုဒိဋ္ဌိဒသံပြုတ်လျှောက်ပြီးတော့တခါရှိခါရေကြွမပြနာဇလီကသောဥရှင်တို့သောမနတသာဟာကိုဥပိ္ပခာသာဟာကိုလို့စကားနှစ်ခုရင်းတည်ထားပါတဲ့ဒိဋ္ဌိမရှင် သောမနတသာဟုမှာလည်းပဲသောမနတသာဟုဒိဋ္ဌိဒသံပြုတ်သောမနတသာဟုဒိဋ္ဌိဒဝိပယုတ်လို့နှစ်ခုကြားထားဥပိ္ပခာသာဟုဆိုတဲ့ဒုတိယအစုကိုလည်းပဲဥပိ္ပခာသာဟုဒိဋ္ဌိဒသံပြုတ်ဥပိ္ပခာသာဟုဒိဋ္ဌိဒဝိပယုတ်သောမနတဝိရဏနဲ့တကွာဖြစ်၍ဒိဋ္ဌိနဲ့ရှင်းသောမနတဝိရဏနဲ့တကွာဖြစ်၍ဒိဋ္ဌိနဲ့မရှင်းဥပိ္ပခာဝိရဏနဲ့တကွာဖြစ်၍ဒိဋ္ဌိနဲ့မရှင်းလို့ ဒီလေးခုပြောင်းတကားပွားယူလိုက်အောင်နဲ့ဒိဋ္ဌိမရှင်သင်ရှိမရှိအာသင်္ခါရရှိမရှိဒီလေးခုကမှတစ်ခုတစ်ခုကိုသင်္ခါရရှိမရှိသတ္တင်္ခါရိကအတ္တင်္ခါရိကနှစ်မျိုးပွားယူတဲ့သောမနတဝေဒနာနဲ့တကားဖြစ်၍ဒိဋ္ဌိနဲ့ရှင်းလျက်သင်္ခါရရှိသောစိတ်တစ်မျိုးသောမနတဝေဒနာနဲ့တကားဖြစ်၍ဒိဋ္ဌိနဲ့ရှင်းလျက် သင်္ခါရမရှိသောစိတ်တစ်မျိုးဒီပထမအလေးနဲ့လေးစုမှာပထမကနှစ်မျိုးဖြစ်ပြန်သောမနတဝေဒနာနဲ့တကွာဖြစ်၍ဒိဋ္ဌိနဲ့မရှင်လျက်သင်္ခါရရှိသောစိတ်တစ်မျိုးသောမနတဝေဒနာနဲ့တကွာဖြစ်၍ဒိဋ္ဌိနဲ့မရှင်ပဲသင်္ခါရလည်းမရှိတဲ့စိတ်တစ်မျိုးလို့ဒီကဒုတိယစိတ်ကနှစ်မျိုးဖြစ်အောင်ပြောလိုက်အောင်ဥပေက္ခာဝေဒနာနဲ့တကွာဖြစ်၍ဒိဋ္ဌိနဲ့ရှင်ပြီးလင်သင်္ခါရရှိသောစိတ်
ဒီတတ္တိယစိတ်ကနှမျိုးဖြောင်းွားလိုက်ပါအောင်နဲ့ဥပ္ပခာဝေဒနာနဲ့တကားဖြစ်ပဲဒိဋ္ဌိနဲ့မရှင်ပဲသင်္ခါရရှိတဲ့စိတ်တမျိုးဥပ္ပခာဝေဒနာနဲ့တကားဖြစ်ပဲဒိဋ္ဌိနဲ့မရှင်ပဲသင်္ခါရလည်းမရှိတဲ့စိတ်တမျိုးလို့အဲ့ဒီလိုပွားလိုက်လို့ရှိရင်လောကုစိတ်ဖြစ်ပါဖြစ်တယ်ဒါကိုသောရှင်တို့ဒိဋ္ဌိမရှင်သင်ရှိမရှိဒိဋ္ဌိစတုရှိလောမူဖြစ်၏နှစ်တော်မူလပတိကရှင်သင်ရှိမရှိဒေါသမူစိတ်နှစ်ပါးဆိုတာပတိကခေါ်သောဒေါသနဲ့ရှင်၍သင်္ခါရရှိသောစိတ်တစ်မျိုးပတိကခေါ်သောဒေါသနဲ့ရှင်၍သင်္ခါရမရှိသောစိတ်တစ်မျိုးလို့ဘောင်းတော်ဒေါသမူစိတ်နှစ်ပါးဒါကိုနှစ်တော်မူလပတိကရှင်သင်ရှိမရှိမောမူဒီမာဝိရှိဥဒ္ဒေတံဘွားလက်တိစနစ်အကုသောမောမူစိတ်နှစ်ပါးဆိုတာကဝိသိကိစ္စနဲ့ရှင်တဲ့စိတ်တစ်မျိုးဥဒ္ဒေစနဲ့ရှင်တဲ့စိတ်တစ်မျိုးလို့ဘောင်းနှမျိုးရှိတယ်လို့မှတ်ဘောင်းလိုက်လို့ရှိရင်အကုသောစိတ်12ပါးဖြစ်ကြရောထိုပြင်ဟိစိတ်16ခုစက္ခုသောတာဂန္ဓဇင်ဝါကာယဝိညာဉ်တမ္ပတိစီနှစ်ခုစီဒီစက္ခုဝိညာဉ်ကကုသိုလ်ဤအကျိုးကတစ်မျိုးအကုသိုလ်ကြီးအကျိုးကတမျိုးသောတာအဲနှမျိုးဇကုဝိညာဉ်တမန်သောတာဝိညာဉ်ကလည်းပဲထို့အတူနှမျိုးပဲကာနဝိညာဉ်ကနှမျိုးစိတ်ကဝိညာဉ်ကနှမျိုးကာယဝိညာဉ်ကနှမျိုးတမ္ပတိဆိုင်ဆိုတဲ့စိတ်ကနှမျိုးတဲ့ဒါကိုတမ္ပတိစီနှစ်ခုစီဒီတန်တေရဏသုံးခုရဤတန်တေရဏဆိုတဲ့စိတ်ကြတော့အကုသလအကုသိုလ်ရဲ့အကျိုးတန်တေရဏကတမျိုးကုသိုလ်ရဲ့အကျိုးတန်တေရဏကအလေအလတ်အိဋ္ဌယုံအတွက်တမျိုးအလွန်ကောင်းတဲ့အိဋ္ဌယုံအတွက်တမျိုးလို့ကုသိုလ်တန်တေရဏကြတော့နှမျိုးရှိတဲ့အတွက်တန်တေရဏပေါင်းမျိုးရှိရင်ဖြင့်သုံးမျိုးတဲ့ဒါထိုပြေစိတ်ဆက်ရှိကုသကုသောတာဂဏဇင်ဝါကာယဝိညာဉ်သမ္ပတိစီနှစ်ခုစီတိတန်တေရဏသုံးခုရဤပေါင်းတာ15ဝိပညာရှင်ဒါအဟိဝိပ15လို့ခေါ်လိုက်တဲ့နာလာဒွါရမနောဒွါဝအာဝဇန္တိဟတိတုပ္ပသုံးရာကရိယာ78ဖြာတိငါးပါးဒွါရဆိုတာမနောဒွါရပြင်စဒွါရမနောဒွါရဒီလိုနှစ်ခုခွဲဆံသမှာငါးပါးဒွါရမနောဒွါဟုအာဝဇန်တိပြင်စဒွါရငါးဒွါရမှာထင်လာတဲ့အာယုံကိုဆင်းရင်တတ်တဲ့စိတ်တစ်မျိုးမနောဒွါရမှာထင်လာတဲ့အာယုံကိုဆင်းရင်တတ်တဲ့စိတ်တစ်မျိုးလို့ပြင်စဒွါရကိုဇန်စိတ်
မနောဒါနာဝဇံစေလို့ဒီလိုနှမျိုးအဝဇံတွေးအဝဇံစိတ်နှမျိုးမှထားတယ်အတိတုပ္ပဖရာယန္တာများမှရေရှင်တဲ့အခါဖြစ်တဲ့စိတ်ကိုအတိတုပ္ပစိတ်ကိုဒါဘုန်းကြီးတို့တရားနာတဲ့ပရိသတ်တို့နဲ့မဆိုင်ပါဘူးတဲ့ဒီတော့ကုသိုလ်ပြီးရတဲ့စိတ်ထဲမှာအကုသိုလ်စိတ်ဆန္ဒပါအကုန်ဆိုင်နေဘုန်းကြီးတို့တရားနာတဲ့ပရိသတ်တို့အကုန်လုံးဆိုင်နေဝိညာဏဆိုလိုက်လို့ရှိရင်အဲ့ဒီအကုသိုလ်စိတ်ဆန္ဒပါရောအခုပြောတဲ့သက္ကုဝิญဉ္စိဏ္ဍပါသောတာဝิญဉ္စိဏ္ဍပါခန္ဓာဝิญဉ္စိဏ္ဍဝิญဉ္ကာယဝิญဉ္တံတေဆိုင်စိဏ္ဍပါသံဃိရဏစိတ်နဲ့စိတ်သုံးပါအာဝဇံစိတ်နှစ်ပါးလို့ဒါတွေဝิญဉာဏဆိုလိုက်ရင်လှမ်းမြင်လိုက်သမ်းပါတဲ့ဒါပြမကောင်းတဲ့စိတ်နဲ့မတည်နေတဲ့စိတ်နဲ့မြင်ရမလားလို့ဆိုတော့ကာမဝဆရကုသလစုတဲ့မဟာကုတုတွေလည်းရပါတယ်အခုလူတရားနာတဲ့အခါဖရာရှိခိုးတဲ့အခါဘုရားဝုကြည့်တဲ့အခါဒါနသီလဘာဝနာကောင်းမှုကုသိုလ်တရားပွားများတဲ့အခါဖြစ်တဲ့မဟာကုသိုလ်တွေကာမဝဆရာကုသလစုသောဥနှစ်တန်ဉာဏ်ရှင်မရှင်သင်ရှိမရှိရှင်းပါသိလောဘုရားရှိခိုးတဲ့အခါအေရနာတဲ့အခါမှာဖြစ်နိုင်တဲ့မဟာကုသိုလ်စိတ်မျိုးရှင်းပါရှိဝမ်းမြောက်ဝမ်းသာရှိခြင်းတို့မှုအလေအလတ်လိမ့်လူအနေနဲ့တရားနာခြင်းနှစ်မျိုးရှိသောဥနှစ်တန်ဉာဏ်ရှင်မရှင်ထုံကြည့်လိုက်ရင်သောမနသသားကိုဥပက္ခသားကိုဝမ်းမြောက်ဝမ်းသာတရားနာခြင်းအလေလတ်တရားနာခြင်းလို့မာကုတို့နှမျိုးထားပါဝမ်းမြောက်ဝမ်းသာတရားနာခြင်းကလည်းပဲဉာဏ်ရှင်၍တရားနာခြင်းဉာဏ်မရှင်၍တရားနာခြင်းအလေလတ်ကလည်းပဲဉာဏ်ရှင်၍တရားနာခြင်းဉာဏ်မရှင်မဲ့တရားနာခြင်းလို့နှမျိုးတခါတက်ပြပြအဲ့ဒီ၄မျိုးဖြစ်သွားတဲ့နောက်မှာသင်္ခါရရှိမရှိနှမျိုးစီနှမျိုးစီပြပြတော့ဥပမာတရားနာတဲ့အခိုက်မှာပဲတို့ဖြစ်နိုင်တဲ့စိတ်ပေါင်းကဝမ်းမြောက်ဝမ်းသာပညာပါ၍သင်္ခါရရှိပြီးတရားနာတဲ့စိတ်ကတစ်မျိုးဝမ်းမြောက်ဝမ်းသာပညာပါ၍သင်္ခါရမရှိပဲထက်ထက်တန်တန်ကိုယ့်အလိုအလျောက်ဖြစ်တဲ့တရားနာတဲ့စိတ်ကတစ်မျိုးဝမ်းမြောက်ဝမ်းသာဉာဏ်မပါပဲသင်္ခါရရှိ၍တရားနာတဲ့စိတ်ကတစ်မျိုးဝမ်းမြောက်ဝမ်းသာဉာဏ်မပါပဲသင်္ခါရမရှိတဲ့တရားနာစိတ်ကတစ်မျိုးလို့ဝမ်းမြောက်တဲ့စိတ်က၄မျိုးတော့အလဲအလတ်ဖြစ်ပြီးညာပါပြီးတော့သင်္ခါရရှိတဲ့တရားနာစိတ်တစ်မျိုးအလဲအလတ်ဖြစ်ပြီးညာပါပြီးတော့သင်္ခါရမရှိဖြစ်တဲ့တဏ္ဍာန်သူ့အလိုလိုဖြစ်တဲ့တရားနာစိတ်တစ်မျိုးအလဲအလတ်ခံစားမှုသဘောပါ၍ပြီးညာမပါပဲသင်္ခါရရှိတဲ့တရားနာစိတ်တစ်မျိုးအလေလခံစားမှုသဘောရှိ၍ပညာလည်းမပါသင်္ခါရလည်းမပါတဲ့တရားနာစိတ်တစ်မျိုးလို့အဲ့ဒီလိုမှာကုသိုလ်စိတ်ကတရားနာတဲ့အခါရှင်မျိုးဖြစ်နိုင်တယ်အလူပေးတဲ့အခါရှင်မျိုးဖြစ်နိုင်တယ်သီလစောင့်တည်တဲ့အခါရှင်မျိုးဖြစ်နိုင်တယ်ကမ္မထံဘာဝနာပွားများတဲ့အခါရှင်မျိုးဖြစ်နိုင်တယ်တဲ့ကိုယ်သဏ္ဍာန်ဖြစ်တဲ့စိတ်ပေါ့တို့ဖြစ်နိုင်တဲ့စိတ်ပေါ့မာကုသိုလ်ရှိပါရှိတယ်ဟဲ့ဒီလိုအောက်မေ့ဝိဘင်္ဂကရိယာလီထိုနည်းရှိစီသုံးလီပေါင်းထို24တည်းမဟာဝိဘေဆိုတာလည်းပဲကုသိုလ်လိုပဲเนาะအဲထို့သူရှင်မျိုးပဲရှိအတိတ်ဘဝမှာကုသိုလ်ကံရောက်ယခုဘဝရှင်နိုင်တဲ့မဟာဝိဘေအကျိုးဝိဘေစိတ်ရဲ့ရှင်းပါဖယားရဟန္တာတို့တန်တန်မှာဖြစ်ကြတဲ့မဟာကရိယာစိတ်ရှင်းပါကလည်းဒီတိုင်းပဲဥပမာပုံရဟန္တာတစ်ပါးနဲ့ပုထုဇဉ်တစ်ပါးဖယားထိုင်ပြီးတော့ရှိကိုစိတ်ဖြစ်ပုံချင်းအတူတူထားပုထုဇဉ်သန္တနာဖြစ်တဲ့ဘုရားရှိခိုးတဲ့စိတ်ကိုအနာတို့သန္တနာဖြစ်ကြတဲ့မဟာကရိယာစိတ်ရှိပါလေဒီအတိုင်းပဲဥပမာပုံရဟန္တာတစ်ပါးနဲ့ပုထုဇဉ်တစ်ပါးဘုရားထိုင်ပြီးတော့ရှိကိုစိတ်ဖြစ်ပုံချင်းအတူတူထားပုထုဇဉ်သန္တနာဖြစ်တဲ့ဘုရားရှိခိုးတဲ့စိတ်ကိုကုသိုလ်စိတ်လို့ခေါ်ရရဟန္တာတန်တမ်းမှာဖြစ်တဲ့ဘုရားရှိခိုးတဲ့စိတ်ကိုတော့ကရိယာစိတ်လို့ခေါ်ရ။ဒါကြောင့်လို့ဆိုတော့ပုထုဇဉ်တန်တမ်းမှာဖြစ်တဲ့ဘုရားရှိခိုးတဲ့စိတ်ကအဝိဇ္ဇာတဏ္ဍာဒီလိုတော့ဝိညာဉ်မပြတ်သေးတဲ့အတွက်ကောင်းကျိုးပေးလေအောင်မယ်။ဒါကြောင့်ကုသလအပြစ်လည်းမရှိဘူး။ကောင်းကျိုးလည်းပေးတတ်တဲ့စိတ်လို့ဆိုရ။ရဟန္တာတန်တမ်းမှာဖြစ်တဲ့ဘုရားရှိခိုးသောအခါမှာဖြစ်ပေါ်တဲ့စိတ်ကတော့အဝိဇ္ဇာတဏ္ဍာဒီလိုတော့တဏှာဝိညာဉ်ပြတ်ပြီးတဲ့အတွက်ဘုရားရှိခိုးလည်းပဲရှိခိုးယုံပဲကရိယာပြုကာမြတ်တရားနာလည်းပဲနာယုံပဲသူကတော့ကောင်းကျိုးဆက်ပြီးတော့တဘဝမသွားပြီးမပေးတော့ဘူးเนาะဒါကြောင့်ဒီစိတ်မျိုးကရိယာပြုကာမြတ်စိတ်ကိုခေါ်ရ
Any little Margudo, she matches the Maguba, she by Magria, she by she, the editor, Magria, she by no. He came out, I did open no. Boom, yeah, I say, I'm not in Gaza, Liva, and Kuba, she, the end of Satan, you look deep up. She was the same at the session, Bongley Tonga. I say, yeah, the Ekama, Gaza, Liz, and the. Do that way. They are not a break that duty hour at Bogotry. Yeah, nine. Kama say so diga. Naze Libalo Yara, Mobuno, Mahau, Kariya, say Shibaya, Ditoba. Dise Kuba, no, Lisa Kuba, Bejagon. Akuturega, Sanaba, Akonga, Makonga. A Sashibalera, Hadidoba, no Jana Sakonaba, Akonjit, Chile. Magudo Shibajan, and then Magriya Shibajan, I do Yara, Winyanakana, Dave, Delu Ditali. The Babylon Lugonia, no, that looking at the way, you can never jump. Nalema Yasavia Hore or Omulu and check with Nale, my bad. Can I never jump Nale? Then the long Nale be. Those yard is sick bong leader, never have we any canabe. We are not to yet. Anything losing, Navajo. Long beer, yard beer, near like summer. ညစာဝိဟာရီဝါဒုလာပြင်းနေနိုင်မှာတကယ်တရားသုံးဝါဒုလာပြင်းနေနိုင်ဓမ္မစကြာတရားဟောရေရှင်ကွန်းနေရောက်တော့ဒါပတ္တိဖို့၌ကြည်စီတယ်လာပြီးကြောတည်ရနေရှင်ဝတ်ပါလာပြီးကြောနေရနေပတ္တိယသုံးရနေမဟာနံလေးရနေရှင်အတ္တတိကိုသုံးတာပတ္တိဖို့၌အပြည့်အစုံတည်စီပြီးတော့ဒီပြီးတိုင်းဒီပြီးတိုင်းဒီပြင်ဆိုပြီးတော့ဟာလည်းပဲလေးရံဘာနေဘုရားတော့တန်တိကိုပါပြန်လေးရံဘာတမထံလို့ ရှင်တော်ထမ်းမှောက်မှာရှင်ပြရံပြရပြရဇေလို့တောင်းပန်လျောက်ပြကဗျာကိုရောကြအေဟိဘိက္ခုသခန်တော်ဓမ္မဆိုတာမြတ်စရိယံသမ္မာဒုက္ခသာအန္တကိရိယာယာရွှေလက်တော်ဆန်တန်းပြီးတော့ခေါ်တော်မူလိုက်ရင်ပဲဟိုကပြည့်ခရာရှင်ပါလွယ်ပြီးရှင်မြင်းမြင်းအဲ့ဒီနေရာတပိတ်တန်ငန်းကိုရှင်မြင်းမြင်းဖြစ်တဲ့အေဟိဘိက္ခုရဟန်းကဖြစ်ရောက်လို့လာပြီးကြောင်းငါရဲ့နေ့ရောက်တော့ကနေ့ရှင်ပင်ဆိုကိမတိငါ
င်းနဲ့ရူပံဘိကဝေအနတ္တာဒါကစဘိကဝေမစွာတိမတိငါပါဟိုယဟမြတို့ရူပံ28ပါးယုတ်တရားဒီအနတ္တာအသင်တို့ခင်းရင်းတဲ့အတ္တမဟုတ်ခေဧကပညာမုဒုပညာမန္တပညာဆိုတဲ့ပုဂ္ဂိုလ်၃မျိုးအစားရှိကြတဲ့အ ਨੇ သင်္ဆိုဒီမတိ၅ဥဟာခန္ဓာကမ္မထာနဲ့ကျတန်းဝင်ကြတဲ့ပုဂ္ဂိုလ်တွေဖြစ်တော့ဧကပညာပုဂ္ဂိုလ်လို့ခေါ်ရနော်အာယတနာကမ္မထာနဲ့ကျတန်းဝင်ကြတဲ့ပုဂ္ဂိုလ်တွေကြတော့အလယ်လပညာရှိတဲ့လူဓာတ်28ပါးကမ္မထာနဲ့ကျတန်းဝင်ရလို့ရှိရင်မှုတုံဟုတ်လားဉာဏ်ပညာသိပြီးတော့မထက်လာဘူးအခုဒီကိုယ်တော်ငါးပါးကိုဘုရားကိုတော်မြတ်တိက္ခပညာပုဂ္ဂိုလ်တွေဖြစ်ပြီးအလျော်သောခန္ဓာကမ္မထံပြရာတဖို့ပေါ့ကြီးမြတ်တော်မူလို့တဲ့အတွက်ရူပံဘိခဝေနတဘိဘိခဝေပိစောကိမတိငါးပါးယံများတို့ရူပံ28ပါး28ပါးယုတ်တရားအစုဒီအနတ္တအသင်္ချိတာတို့အနမတကအစမတင်သံဃာတခွန်းကအထင်မှအမြင်မှကဖြစ်ခဲ့ရသည့်အတ္တမဟုတ်ချေ။ဟိုအတိတ်ဘဝတုန်းကရုပ်ကိုယ်လည်းအတ္တလို့ထင်တယ်ဝေဒနာသင်ညာသင်္ခါရဝိညာဉ်ကိုလည်းအတ္တလို့ထင်တယ်။သူတစ်မျိုးကတစ်မျိုးပေါ့။အဲ့ဒီလိုထင်ကြတယ်အထက်ကရုပ်ဟာသင်္ခေတတို့အနမတက်ကသမထင်တိတ်သံဃာတခွန်းကအထင်မှအမြင်မှဖြစ်ပွားခဲ့ရတဲ့အတ္တမဟုတ်ချေ။ဘာကြောင့်အတ္တမဟုတ်တော့အကြောင်းလေးပါရှိတယ်တဲ့အဝတ္တဝတ္တနာထေနအနတ္တာအကြောင်းတစ်ပါးအာတမိကထေနအနတ္တာဒါအကြောင်းတစ်ပါးသုံညတထေနအနတ္တာအတ္တပဋိခေပထေနအနတ္တာလို့အနတ္တမြည်ခြင်းရဲ့အကြောင်း၄ချက်ရှိတယ်အဝတ္တဝတ္တနာထေနအလိုလိုမလိုက်ပါခြင်းဟူသောအ ਨੇ သဘောကြောင့်၎င်းအတ္တမိကတိနသုပိုင်မှုအရှိမရှိမှုဟူသောအနေသဘောကြောင့်၎င်းသုံညတထေနခံစားတပြုလုပ်တတ်သောပုဂ္ဂိုလ်တတဝါဇီဝမှာစိတ်သုံးခြင်းဟူသောအနေသဘောကြောင့်၎င်းအတ္တမတိခိပတေန
အတ္တသဘောကိုပယ်ရှားတတ်သောအနေသဘောကြောင့်၎င်းအနတ္တအနတ္တမြည်ပေ၏လို့ယုတ်ပြီးပါကြောင့်အနတ္တယုတ်နဲ့ဆက်ခွန်းနှစ်ပါးယုတ်နဲ့ဆက်ရှစ်ပါးဒီပါကြောင့်အနတ္တလေလို့အလိုသို့မလိုက်ဘူးဥပန္နံဥပမာစေရတုဘဝကနေဥပလာတဲ့ရုပ်ကလေးဟာမဥပါသေးနဲ့ဥပြန်လည်းပဲမသေးပါသေးနဲ့ ที่รู้จักละเนี่ยยกดีมาเป็ดบาสิเนี่ยตะซงเดียวก็ปกปู่อย่าหลุดออกเนี่ยเบญน่ะเบหลูเบยมาเนี่ยอโลเนี่ยไม่ไล่เบพยาเนี่ยอโลมาเลยไม่ไล่กูไอ้นี่หลูอโลไม่ไล่แต่ตะบอจักอนัตตาหลูเลยขอละหลูไม่ไล่เองอัตตานิกะเตนะอนัตตาบดุก็มาดียกกูบ่เลย ငါဥစ္စာငါရုပ်လို့ဘယ်လိုပဲပြောနေပေမဲ့လို့မဟုတ်ငါဥစ္စာလို့ပြောနေတုံပြောနေတုံဟိုကရုပ်ကဖြစ်မနေဆိုချုပ်သွားငါဥစ္စာဆိုတဲ့စကားလေးတုံးလုံးမဆုံးခင်ဟိုကရုပ်ကချုပ်အဲ့ဒါကြောင့်ဒီကတော့ပြင်ငါကတာမိကထင်းနေတယ်ကိုကိုကိုပေါ့လေဟဟဟောကိုမှရုပ်ရှိတယ်လို့ဒီလိုရုပ်ဒီငါရဲ့ဥစ္စာပဲလို့ဒီလိုထင်မြင်မဲ့လို့ရုပ်ဒီငါဤသံမဟုတ်ဥစ္စာမဟုတ်ဘူးတဲ့ ဒီဘောဆိုးပိုင်းကိုတာမိကရဲ့လို့မရှိဘူးဆိုးပိုင်ရင်မင်းမသားနဲ့မင်းအရှိမသားနဲ့အနောက်မသားနဲ့တောင်မသားနဲ့မြောက်မသားနဲ့မင်းမချုံနဲ့မင်းမအိုးနဲ့လို့ဒီပုံစီမမိုင်ကိုရှိမှာပေါ့ဒီရုပ်ပေါ်မှာဆိုးပိုင်နဲ့တာမိကမရှိတဲ့အတွက်ဒီရုပ်ကဘယ်လိုကမှလာပြီးတော့မအိုးနဲ့မသေးဘူးတဲ့ရုပ်ပြုတ်ပိုင်နဲ့အာနာရှင်မရှိဘူးပေါ့ ဒါကြောင့်အာသာမိကထေနဆိုးပိုင်းကိုမရှိခြင်းဟူသောအနေသဘောကြောင့်၎င်းရှင်မရှိထုံးစိတ်ကုံးကာရကတဲ့ဒီရုပ်ပေါ်မှာပြုပြင်တတ်တဲ့သူစီမံတတ်တဲ့သူဒီသဘောတွေမှာစိတ်ကုံးခြင်းဟူသောအနေသဘောကြောင့်၎င်းအတ္တပတိခေပတ္ထေန အနတ္တကာသမထင်သံဃာတခွန်းကအထင်မှအမြင်မှဖြစ်ခဲ့ရတဲ့အတ္တသဘောကိုပယ်ရှားတတ်သောအနတ္တသဘောကြောင့်၎င်းအနတ္တအနတ္တမြည်လို့ရုပ်ရဲ့အနတ္တမြည်ကြောင့်အကြောင်း၄ပါးရှိပါလူမလိုက်အင်းမရှင်းတဲ့ထုံးစိတ်သုံးကာရကပယ်ခွာအတ္တသဘာဝအနတ္တအကြောင်း၄လို့ဒီလိုအနတ္တမြည်ခြင်းရဲ့အကြောင်း၄ပါးတည်းကပေါ့လေ၄ပါးစလုံးမဲ့သဘောကြကြတဘာနဲ့ပဲသဘောကြကြ ကြံကြံရနဲ့ကြပါစေအနတ္တသဘောကြရင်ပြီးရုပ်ံဘိကဝေနတ္တယုတ်တိချင်းသားတို့အနတ္တလို့ဆိုတဲ့နေရာမှာအခုဟာကဒီယထာထာကြီးများကလာပြီးတော့ပြောတဲ့အနတ္တအကြောင်းဘာကြောင့်အနတ္တလဲဒီဆိုတာပြီးတဲ့အကြောင်း၄ပါးကြောင့်အနတ္တမြတ်စွာဘုရားကတော့အဲ့ဒီယုတ်ရဲ့အနတ္တဖြစ်ပုံကိုဒုက္ခနဲ့ဂိုင်ပြီးတော့ပြောခြင်းလို့ရူပင်္စာဤတံဘိကဝေအတ္တအဘဝေတာနေတံရူပံအဘာဒါယသံဝတ္တေယ လာဝိဒ္ဓသာရူပေဝမေရူပံဟောတုဧဝမေရူပံမဟောတိတိဒေကဝိယံသောညဟောจิตတုဣဒံရူပံဤ28ခုနပါ27ရှင်ပါယုတ်တရားများသည့်အန္တသင်္ချေသာတို့အစမထင်သံတရားတခွန်းကအထင်မှအမြင်မှဖြစ်ခဲ့ရတဲ့အန္တဆိုသောသဘောသည်ဤအဘဝိဒ္ဓအကယ်၍ခင်ညာအံ နေရန်လူပါပါဒါယသံဝတ္တိယဣဒံလူပံဤယုတ်ဒီအာဘာဒါယရှင်သာနေဆက်ခြင်းကနာသံဝတ္တိယမဖြစ်လေယရှင်သာတို့ထင်းနေတဲ့အတ္တကအခိုင်အနစ်အဆိုင်အခိုင်အမလို့ထင်းတာအနစ်အဆိုင်အခိုင်အမဆိုတာအာဘာဒဆိုတဲ့အနာရောဂါမျိုးမကပ်ရောက်ပါဘူးကပ်ရောက်လိုက်တာတကူလုံးအနဲ့ထောက်ကြည့်သားမှာဘယ်အနှမြအနာရောဂါမရောက်နိုင်တဲ့နေရာလို့ ကျင်သားတို့ပြနိုင်တုံးနဲ့ပြနိုင်ကြရာမရှိဘူးအကယ်၍ကျင်သားတို့ထင်တဲ့အတိုင်းအတ္တသာရအနှစ်ရှိတယ်ဆိုလို့ရှိရင်ဖြင့်ဒီယုတ်ကအာဘာဒမဖြစ်ရဘူးနော်ဒုသင်္ဇာယံဘေကုယတာအဘဝိတနိဒံရူပံအဘာဒာသံဝတ္တယလဘေသာသာရူပေဧဝမေရူပံဟောတုဧဝမေရူပံမဟောတိတိအကယ်၍ယုတ်ဒီအတ္တဖြစ်ခဲ့ပါမူက မေငါဤရူပံယုတ်တိဧဝံဟောတုဤလိုဖြစ်ပါစေ။မေငါဤရူပံယုတ်တိဧဝံမဟောတိဤလိုမဖြစ်ပါစေနဲ့။
ဥပါယဆိုတဲ့သဘောလေးကဘွားကနေပေါ်လာတော့အင်မတန်ကောင်းတဲ့ဒီသဘောလေးတိုင်းဖြစ်ပါစေ။ဘင်းဆိုတာပြက်သွားတာဒီသဘောမကောင်းဘူးဒီသဘောလည်းမဖြစ်ပါစေလေ။ဣတိဤသို့ရူပေရောက်၌ဣတိဤသို့သောသဘောကိုလဗေဒအတ္တများဖြစ်ရင်ရမှာပေါ့။ရရလာจิตသားတို့ဆိုတော့ယသမသာကောဘိခွေရူပနတ္တသတ္တမရူပံအာဘာဒာယသံဝတ္တတိဘိခွေယံတို့မြတ်ဥจิตသားတို့ယသမအကျင့်ညာရူပံယုတ်တိအနတ္တအတ္တမဟုတ်သတ္တမထူတို့အတ္တမဟုတ်သောကြောင့်ရူပံယုတ်တိအာဘာဒာယနာပြခြင်းကသံဝတ္တတိဖြစ်ယုတ်တိအနတ္တဖြစ်သောကြောင့်နာကျင်မှုယံဖြစ်ပေါ်လာတယ်ဆိုလိုက်တော့ဒီအတန်ကအနတ္တဖြစ်ခြင်းကြောင့်ဒုက္ခဖြစ်တယ်လို့ဒီလိုဟောတယ်လို့ထင်ရတယ်တဲ့နော်မဟုတ်ပါဘူးတဲ့ယန္တမာအကျင့်ကြောင့်အာရဒယနာဖြာခြင်းကသံဝတ္တတိဖြစ်ဤတသမာထို့ကြောင့်အနတ္တအနတ္တပဲလို့အဲ့ဒီလိုပြန်ရမှာပါတဲ့ယုတ်ဒီအတ္တဖြစ်လို့ရှိရင်မလားမကျင်ရဘူးအခုတော့ယုတ်ဒီအတ္တမဟုတ်တဲ့အတွက်နာကျင်တယ်အဲ့ဒီလိုနာကျင်သောကြောင့်ဒီယုတ်ဒီအနတ္တပဲဒီလိုဟောဒုက္ခဖြင့်အနတ္တကိုပြောတယ်ပြီးတော့ဒကံသန္ဓမာရူပာဘာဒာယသံဝတ္တိနသလဘတိရူပိဧဝမေရူပံဟောတုဧဝမေရူပံမဟောတိတိဒုမေယုံ၌ဧဝမေရူပံဟောတုငါယုတ်ဤတို့ဖြစ်ပါစေဧဝမေရူပံမဟောတိငါယုတ်ဒီလိုမဖြစ်ပါစေနဲ့ဆိုတဲ့ဤသဘောကိုနသလဘတိရလဲမရအာအတ္တဆိုရင်သင်္ခေတတို့စုပိုင်တဲ့တရားဆိုရင်ရမှာပေါ်လို့ဒီလိုပြောလိုက်ဆရာပါလေလို့ဆိုလို့ရှိရင်မြတ်စွာဘုရားသည်အနတ္တကိုဟောတဲ့နေရာမှာအနိစ္စနဲ့ကံယူလဲအနတ္တကိုဟောတာဒုက္ခကိုအကြောင်းခံပြီးတော့လဲအနတ္တကိုဟောတာအနိစ္စဒုက္ခနှစ်ပါးကိုအခြေတည်ပြီးလဲအနတ္တဟောတာတဲ့တဲ့ဆက်ဆက်ကသုတ်တံများမတော့သက္ကုအနတ္တလို့တရားပလင်ခံလိုက်တယ်သက္ကုအန္တတိယောဂတိယတန္နာဥပပစ္စတိသက္ကုကိုအတ္တလို့ဆိုရင်အဲ့ဒီကမသိဘူးအနတ္တလို့ဆိုမှသိမယ်လို့ပြောတယ်ဘာကြောင့်လဲလို့ဆိုတော့သက္ကုသာဥပါဒောပိဝေယောပိပညာယတိသက္ကုမှာဖြစ်ချင်းပြချင်းသဘောနှစ်သိင်းထင်ရှား၍နေတယ်ယန္တာကောပဏဥပါဒောတိဝေယောပိပညာယတိအန္တမေဥပိသတိသာဝေတိသာတိအိသံသာဧဝမာရတံဟောတိအကျဉ်သက္ခုတရားမှာဖြစ်မှုသဘောပြတ်မှုသဘောပေါ်ရောပေါ်၍နေထိုသက္ခုကိုအန္တလို့ဆိုလို့ရှိရင်ငါရဲ့အန္တဟာဖြစ်လဲဖြစ်တယ်ပြည်လဲပြည်တယ်လို့ဒီလိုပြောဆိုရတဲ့အတိပဲရောက်တယ်ဒါကြောင့်သက္ခုကိုအန္တလို့ပြောဆိုဖို့ရမတဲ့သက္ခုကိုအနတ္တလို့သာပြောဆိုတဲ့နဲ့ဒီအရကအဖြစ်အပျက်နဲ့ဂိုင်ပြီးတော့ပြောတော့အဲ့ဒီဆက်ဆက်ကတုတ်တံများမတော့အနတ္တကိုပြောတာအနိစ္စလက္ခဏာဖြစ်အနတ္တကိုပြောရပါတယ်အခုအနတ္တလက္ခဏာတုတ်တံမှာတော့အနတ္တလက္ခဏာကိုမြတ်စွာဘုရားဟောတော်မူလို့ရင်းဒုက္ခလက္ခဏာဖြစ်အနတ္တလက္ခဏာကိုပြတ်ယုတ်ဒီအတ္တမဟုတ်ဘူးယုတ်ဒီအတ္တဆိုလို့ရှိရင်နာကြမ်းမှုမရှိရအခုနာကြမှုဆိုတဲ့ဆင်းရဲဒုက္ခသဘောရှိနေသမုလားရှိနေသောကြောင့်ဒီယုတ်ဒီအတ္တမဟုတ်ဘူးဆိုတော့ဒုက္ခဖြင့်အနတ္တကိုပြောတာတချို့သုတ်တံများကြတော့အနိစ္စဒုက္ခနှစ်ပါးနဲ့အခြေတည်ပြီးမှအနတ္တပြောရတာရှိဘယ်နဲ့ဒုပမေခုအနိစ္စံယတနေစံတန်းဒုက္ခံယံဒုက္ခံတရအနတ္တယတနတ္တတံနေတံမမနေသောအမသမိနမေသောအတ္တဘေကုရဏမြဥစ္စတို့တန်ယုတ်ပါဠိတော်အရဟံတတုံညာယူပန်း28ပါး28ပါးယုတ်တရားများသည့်အိဋ္ဌံအမြဲမရှိယံအချင်းယုတ်တရားသည့်အိဋ္ဌံအမြဲမရှိတံထုယုတ်တရားသည့်ဒုက္ခဆင်းရဲ၏ယံယံတဘာချင်းကြောင့်ဒုက္ခဆင်းရဲ၏ယံအချင်းယုတ်တရားသည့်ဒုက္ခဆင်းရဲ၏တံထုယုတ်တရားသည့်အနတ္တအတ္တမဟုတ်ချေလို့အဲ့ဒီအရဟံတတုံညာကြတော့အိဋ္ဌံနဲ့ဒုက္ခကအခြေတည်ဖြူပြီးတော့မှအနတ္တဟောရပါတယ်။ဘာပြုလို့ဒီအနတ္တကိုဟောခြင်းနဲ့နေရမယ်အနတ္တလို့ဒီလိုမဟောလိုက်ဘဲနဲ့အနိစ္စနဲ့ kain ပြီးတော့အနတ္တဟောလို့ဟောဒုက္ခနဲ့ kain ပြီးတော့အနတ္တကိုဟောရတာတမျိုးအနိစ္စဒုက္ခနှစ်ပါးနဲ့ kain ပြီးတော့အနတ္တဟောရတာတမျိုးဘာကြောင့်ဖြစ်ရ
အနိစ္စဒုက္ခတဲ့အနတ္တကနဲ့နေလို့တဲ့မြင်နိုင်ကလေးအနိစ္စဒုက္ခနဲ့အနတ္တကိုကိုင်းကိုင်းပြောနေရတာအနိစ္စဒုက္ခဆိုတာအပေါ်ရန်ကျိုးမြင်မဲ့ဆိုရင်မြင်လွယ်တယ်တစုံတစ်ခုမိမိလက်ထက်ကပကံလေးခွက်ကလေးများမတော်တဆကြပြီးတော့ကွင်းသွားတယ်ဆိုတော့ဟောအနိစ္စလို့ပြောတယ်ဟောအနိစ္စဖြစ်သွားပြီလို့ပြောတယ်အဲ့ဒီကိုယ်တွေကလည်းလေးကြည့်ပြီးတော့ဟောအနတ္တလို့ဘယ်သူမှမပြောဒီအနိစ္စဆိုတဲ့သဘောကပေါ့လေပုထုဇဉ်တို့လောကမှာဟုတ်လားပေါ်လွန်ထင်ရှားဟာမတော်တဆခြေဘဝကိုခူးလို့ရှူမိလိုက်တဲ့အလေးနေမိလိုက်တဲ့ဆိုရင်အဟောဒုက္ခဟောဒုက္ခနဲ့ဒီလိုပြောဘယ်တော့မှအဟောအနတ္တလို့မပြောဘူးဟောအနတ္တလို့ဘယ်မှမပြောဘူးအဲ့ဒါတော့ဒီโอ้ทุกข์ก็ถิ่นช้าเลยอนิจจังก็ถิ่นช้าเลยอนัตตะก็ปุถุชนมาไม่ถิ่นช้าหูเด้ปุถุชนตามมาไม่สู้ท้าพี่พญาหลวงตระเพ็งก็เสียอาชีพตองมาอนัตตะก็ไม่เห็นหูเด้ไม่เห็นเนี่ยด้วยไอ้นี่ตระเพ็งก็ฎัตตอริบาริฮ้อสู่ดาอนิจจังเนี่ยทุกข์เนี่ยด่าหลอกติฮ้อย่าดาเด้เอ้าน่ะเจ้าโมลุดิอนัตตะပြောရှင်เนี่ยอาการอกุอนันตลักษณะตกจ้ะတော့ทุกข์ลักษณะเนี่ยกันอยู่อนัตตะก็ပြောတော်มูก็เด้ရုပ်အတွက်ပြည်ပြန်တော့ဝေဒနာအနတ္တဘေခဝေပိသောကိမတိကာဝဟောစိတတုဝေဒနာခန္ဓာစံသာစကားနှစ်ထွေတရားနေမဝေဒနာအတ္တခန္ဓာမှတ်လို့ဆိုတဲ့ဝေဒနာသဘောတရားသည်အနတ္တအတ္တမဟုတ်ချေရှင်းနေတူပေါ့ရှင်းသားလို့ထင်းတဲ့အတိုင်းဝေဒနာသည်အတ္တဖြစ်မယ်ဆိုလို့ရှိရင်အဲ့ဒီဝေဒနာသည်နာကျင်မှုရမဖြစ်ဟာအခုတော့ဝေဒနာသည်ပဲလင်းနာကျင်၍နေတယ်ဒုက္ခဝေဒနာစာရေးပြီးတော့ကြည့်ဒုက္ခဝေဒနာကြတော့ကောင်းတယ်မဟုတ်ဘူးလားလို့ဆိုတော့သင်္ခါရဒုက္ခအနေနဲ့ဒါလည်းပဲနာရက်နော်ဝိပရိနာမဒုက္ခအနေနဲ့လည်းဒါလည်းပဲနာရက်ဒုက္ခဝေဒနာဆိုပေမဲ့လို့ရှိနေတုံးသာသက်သာတဲ့ထင်ပြီးတော့အဲ့ဒီဒုက္ခလေးပြောက်သားလို့ချုပ်သွားတဲ့အခါကျတော့နာတာကမှပို့ပြီးတော့နာသေးတယ်ဝေဒနာဒုက္ခဝေဒနာလည်းပဲအဘာဒါယသံဝတ္တနာပဲဒုက္ခဝေဒနာရောဥပေက္ခဝေဒနာရောသင်္ခါရဒုက္ခအနေနဲ့ဖြင့်ဘယ်သူမှမသက်သာပါဘူးတဲ့နာလေးရဲ့ကျင်လေးရဲ့ကြီးရှိနေပါတယ်အကယ်၍အတ္တဆိုလို့ရှိရင်မနာမကျင်ရဘူးဝေဒနာပေါ်မှာနာဝေဒနာဒီလိုဖြစ်ပါစေဟိုလိုမဖြစ်ပါစေနဲ့ဆိုတဲ့စီမံပိုင်ခွင့်ရမှာပေါ့จิตတို့အခုတော့ဝေဒနာဒီအနတ္တစိတ်ရင်းဧကမံမိဒါကြောင့်ဝေဒနာဒီနာကျင်မှုသဘောဖြစ်ရတယ်အဲ့ဒီလိုနာကျင်မှုသဘောဖြစ်လေသောကြောင့်ဒီဝေဒနာဒီအနတ္တဒီဝေဒနာပေါ်မှာအနတ္တဖြစ်သောကြောင့်ငါဝေဒနာဤလိုဖြစ်ပါစေဤလိုမဖြစ်ပါစေနဲ့လို့စီးမံပိုင်ခွင့်လုံးလုံးမရဘူးသိညာတို့နည်းလောကသိညာအနတ္တလို့သိညာဤလောကဝေပါတဲ့နတ်တဲ့လိမ္မာတဲ့လို့ခေါ်ဆိုရတဲ့ပညာပြခြင်းအဖြစ်၆ပါးလာရှိပွားပြန်ပြီမူမည်သည့်ရည်သည့်နေလာသည့်ကစရှိတွင်တွင်မဆုံးွယ်အခြေတည်ညက်ခန္ဓာတရားစုသည့်အနတ္တသင်္ခသာတို့အစမတည်းနာမတည်းကတန်တရားတခွန်းမှအထင်မှအမြင်မှဖြစ်ခဲ့ရတဲ့အတ္တမဟုတ်ရှိအတိတ်တန်တရားတခွန်းကတချို့တချို့သောပုဂ္ဂိုလ်တွေကပညာကိုအတ္တလို့ထင်ခဲ့အဲ့ဒီလိုအစမတည်းနာတရားတခွန်းကအထင်မှအမြင်မှဖြစ်ခဲ့ရတဲ့အတ္တမဟုတ်ပါဘူးသင်ညာသာဟိတံဝေကုရန္တအဘဝိတံဏိတံသင်ညာအာရာဒာယတံဝတ္တယလံဘုဒ္ဓသာသင်ညာယဧဝမေသင်ညာဟောတုဧဝမေသင်ညာမဟောတိအကရိညာသင်ညာဆိုတဲ့တရားသင်္ချက်သားတို့ထင်တဲ့အတိုင်းအတ္တဟုတ်မယ်ဆိုရင်အဲ့ဒီသင်ညာသည်မနာမပြားပဲမနာမကျင်းပဲဖြစ်မှာပေါ့အဲ့ဒီသင်ညာတော်ကသင်ညာဒီလိုဖြစ်ပါစေဟုလို့မဖြစ်ပါစေနဲ့ဆိုတဲ့စီမံပိုင်ခွင့်ရရှိမှာပေါ်ရသမာသံခောဘိက္ခုသိညာအနတ္တအခုတော့သိညာတိအနတ္တစိလိဧကမိသန္ဓမသိညာအာလာဒယသံဝတ္တိနတ်္ဆလဘတိသိညာယဧဝမေသိညာဟောတုဧဝမေသိညာမဟောတိအနတ္တစိလိဖြစ်သောကြောင့်ဒီသိညာသည်နာကျင်ဖို့ရန်ဖြစ်တယ်အဲ့ဒီသိညာပေါ်မှာလားသိညာဒီလိုဖြစ်ပါစေဟုလို့မဖြစ်ပါစေနဲ့ဆိုတဲ့ဒီလိုဆိုပိုင်မှုသဘောလုံးလုံးမရကြည်ဒါကြောင့်ဒီသိညာဒီအနတ္တပဲလို့အရင်ဟိုတတမအနတ္တလို့သိညာအနတ္တလို့ဒီအရင်မူလစကားပြန်ပြီးတော့ဆက်ကြည့်ပါ
Then Kara, so like you see, and Jay Hansen Kaya Gamu, give you the yap. Was he Gamu, Joe Jordan Yam, and no Gamu, Chan Zidam Yap. As soon as you wrote the Yanada and Nada, baby. Then Kara Sahi Dangiku, and the other way, Tandu. Now you may think Kara Avada, Yatan, what day you? Lavi does that thing I did to ill meeting, I won't do ill meeting, God, my head don't be. Chitadu. Then God, I call a Kayagamu, Guzigamu, Monogamu. I keep why in Nazi, those of our day, Yasu, I live at Nadabe. Any Nazi, the Yasu, you think Chitadu, Tim Mari, and then adapt him about Solushi and Madame Chiabebu. Now, then God, I did you Chibazi, come no Bungavi, then God, I did Chibazi. Magango Abunyavi Tinghara, the Mipsipazi, ne. Any Lucina Mangoshi Mabo Kudo Tinghara, the and that dabe. Masu Pai, Masima Nain the Adwet. The Tinghara, the Chilin Leve. Tinghara Duka and in and Najin Bido Chiade. Dilu Mipsipazi, Dilu Chipazi, so that Dilabo. Mule Tinghara Boma Tinchetaru, Lunga Maya Udaja, and Natalu. Tengara, hobi dana, wujud dekat hobian. Wujud nama dah, beku beku tu lagi mesti ngapa yang jadu. Wujud nama, lihat ngapa tengah jadu, ya sih le wujud dia asuh di. Mio biji le, tu lah, eli esai mabin tu lagi mesti ngapa juga. Siapa ni ne, cium pun, kami tu dah tanya, tu dah pasti, pose tak ku dah mebok, no. Lisa Nava Maga, do you know Lisa Chabayali? When you know, put you in the Manduma Lisa Nava. Then so what you do, my Lisa Chabayashi, the winning and the city, and not that Adam Hochi. And I'm there, I'm sitting on the other corner. And I look in market it. Kim market it, and I don't want my hope. Who win you the winning babble? Mimu jamu namu liemu timu timu da hok de. Anda ligya maho babu. Da mien wengye lo so de adong li shi de. Eri. Di. Mesa wara. Mesa dekhi ne dong ne wengye ne. Agu fiyang ho de wengye ne madu. Mesa dekhi dong ne wengye ne ligya de. Adda de ziwa de so da. Ga duwa ga. San lan shabu yi de ke so da miya. Agu ha miya sa fiyang ha. Yubha yungu, tata yungu, kanta yungu, tata yungu, phutapha yungu, dhamma yungu. Yudhate adhidhavogu, wunyinyu kore. Nyinta jyata nanasehita, tita tita tetavogu kore, wunyin. Tu gyepanne, tu chowne, tu lare, wunyin. Eri wunyin, chowpanti yasu di anama, teka asama, ten, tek, tani anta konga, ten, chetaro, ten, magari, anta maho, wuu. Wenyan ni sahiran beku anda apa wida beku bersuah kimi tinggal awak cedaru. Idang wenyan na si wenyan coba dia suri anda di cedaru tembangir anda di si apa wida gayu cinya. Na idang wenyan na apa daya tangguh dia idang wenyan na i coba lo wenyan suri apa daya na jinjing anda tangguh dia mesti ya. Si siapa lagi dah? Si mama. Say to God, you're like that, so that. Say my name to the world. And that's a solution. Makiya, Buddha, love it as a winyani, ewumi, winyana, hodu, ewumi, winyana, ma, hodi, di. Winyani, winyan, bonai. Ewumi, winyana, hodu, ma, winyan, di, lo, chibazi. Saku, winyan, yida, chenita, dik, kong, na, beto, da, winyan, sa, di, me, chibazi, na. Saku, winyan, yida, chibazi, dobo. Gudala wibe wengen yire piyada tikbido ijana be darin chibazi angudala wibe wengen yire chibazi nelu endi lo nya sopai mutabo yaya laare ageji anta hote ko sopai ne tira soye endi lo di wengen ubo li di lo tabo ne chibazi di lo tabo ne ma chibazi ne di lo yama po angudala yaya la lo soro yanama sako beku yana nada Bikuru chintaru yadama jinyan winyana winyini nata ten chintaru tingmakere adama uchi. Tadama winyana avadaya adan wudadi. Tadama toyan winyana winyin chaupati asuri avadaya najin jingadam wudadi chi.
นั่นสารนั้นดูวิญญาณนี้โอ้โหวิญญาณนั้นหอดิเอวเมวิญญาณนั้นมาหอดิดีวิญญาณบ่มางาวิญญาณดีโลชิบาดีดีโลชิบาดีเนลุสีมันมาหิงกว่ายะเล่เมยาบูตันตมาโตจังวิญญาณนั้นวิญญาณชะบาดิยาสุดิอนัตตาตินเจตาโตเต็มมาเกเรอันตมโหติลุอันนี้โลนั่นน่ะลักษณะโกสุขะลักษณะเนี่ยไกลพี่แล้วเปล่าดีเตีย อนุตตันติสกะสะตะคู่ซ้องเนาะเป็นตัวกิโกรธฤอนิเนี่ยอนัตตัญญังสู้ไส้นี่ไอ้นี่โลสู้ไส้ได้อนิมาพระกุรุเมฆก็อนัตตัญญังเนาะหุบปีสู้ไส้อนิสสะลักขณายอทุกขลักขณายออนัตตลักขณายอตรงเนี่ยซ้องเปลี่ยนปีတော့โหงมาเบ้ดีอนิเนี่ยพระกุรุเมฆก็ตังเก็งมีญะทะไปกะเว รูปังนิสสังวะอนิสสังวะภิกขุเยปิสโสกิมติงาบะอุเฉตะตุตันโตยะคุงาพะยะเมญญะมิสะกะโกไกญญะตะติเฉตะตุอะโตติมัจจะตะนีรูปังนะเสขุนะบะนะเสเฉบะยุติยาสุตินิสสังวะนิสสะลีโลอนิสสังวะอนิสสะลีโลนะเสขุนะบะกุสีโกงะปกุณะอุปังสะละโลชิยะนะเสเฉบะยุติยาสุอะนิสสะเวลาอนิสสะเวลา นิสสะโลจิตตารุตบอจันตะลาอนิสสะโลจิตตารุตบอจันตะลาโลสู้รอนิสสะมันติบันติชิมิญะพะยานิสสะนิสสะวะอนิสสะโลตะบี้รอมะยงจีบาตะพะยาโลชอกดะบัญญงเลโลสู้รอนิสสะมีหาจิญะอะจองวะเลวะชิอุปาทะวะยะวันตะตายะผิดชิงเปชิงตะบอนะตินเพ็ญชาชิจิญะละวะผิดปี้เลนเปยะตะโจงละกัง พระเจ้านิสสะขอเลยผิดปีเลนเปยะเดผิดเลนเปยะตาวะกาลิกะตายะตะขณะญะตาอะเสสะชิงหุดอะนะตะโบจังละกาจุงวะจุงมะผิดๆเอออะกูอะยกกุเมผิดปีเลนเปยะโตจังละกาขณะไม่ชี้ ตาวะกาลิกะอคัยตัญญาตาดีเลยต่อจังละกาวิปริณามกฏิยาผ่องเปลี่ยนปัจจัยเนี่ยสุ่ยสีต่อจังละกาวยกเลิกกองเนี่ยลูกกูอะลีกูจี้นี่ลูกนอกซ้องจะยุ่งสู่ตัวปัจจัยตัววิปัจจัยละจังว่าลั่นลาบะบะจี้จะတော့เสียตะโบกวนลาพี่ยิ่งๆย่อๆจี้ตรงแม้ยุ่งสู่ไม่อยากพี่แล้วมรณะตะโบตะคานะอยู่เดียวตัววิปริณามกฏิยา ဇာတာမရဏတို့ရှင်ဖောက်ပြန်ပစ္စည်းခြင်းလင်အဆွအဆုံးရှိသောကြောင့်၎င်းဒီတော့ကောအနိစ္စံတိခေပတောပုထုဇဉ်သူမာတို့ထင်မှနေရနိစ္စသဘောကိုပယ်ရှားတတ်သောနေသောကြောင့်၎င်းအနိစ္စံအနိစ္စပဲအဲ့ဒီပစ္စည်းကိုလည်းကိုကမှတ်ပြီးတော့မြင်တာနော်ဖြစ်လင်းပြရ ขณะติยังผ่องแจ้งเปียะโดยชานิสสะตบาวะอนิสสะอจองเลยลูกคิดจีลินเปียะโดยจองแล้วก็ขณะติยังจาจายิ่งไม่ดีเว้ยเนี่ยขณะเราตาตีนี้โดยจองแล้วก็ผ่องแจ้งเปียะตระมรณะโดยอย่างผ่องแจ้งเปียะโดยจองแล้วก็ผ่องแจ้งเปียะเปชะนิสสะตบาวะนิสสะตบอเปชะดะโดยจองแล้วก็ ပဲနဲ့ပယ်ရှားတာဒီကနေ့ဒီကနိစ္စလို့ရုပ်ကိုမြဲတယ်လို့ထင်တယ်ထင်လုံးမကြည့်တော့မှတခါတည်းပြုံးဆိုမမြဲတဲ့အဖြစ်ပြည့်စည်ပြဒီကထင်နေတဲ့နိစ္စသဘောကိုသူကိုယ်ကလည်းပဲပယ်ရှားတတ်တယ်အဲ့ဒါကြောင့်သူကအနိစ္စလို့ခေါ်တဲ့ယန္တနာနိစ္စဒုက္ခဝါတံဒုက္ခဝါခရီးကဆက်မေးဘေကုနိစ္စကိမတိငါးပါးခြေသားတို့ ยังไม่เจอเนื้อเสกคนละบ้านเนื้อเสกเฉพาะยุติยาสุดีเนื้อสังจังลูกบ้านเนื้อใส่ไม่เจอเอกังสิ้นเจมันอีตันทัวจังลูกบ้านอายะอเนกสังสิ้นเจเอกังเจเดยุติยาสุดีดุขังวาดุขังลีโลดุขังวาดุขังลีโลไอ้เนื้อเสกสิ้นเจเดยุติเสกเฉพาะยุติเสกคนละบ้านเดียสุวา ดุขขะละทุกขะละลูกสรดุขขังมันติบันติชิมิญญะพะยาดุขขังทุกขะบาพะยาตะบี้รอดุขขะลูกติบาละพะยาลูกชอบ
ဘာကြောင့်ဒုက္ခလို့သိရတော့ဆိုတော့တန်တာပတ္တိနာဒုက္ခဒုက္ခသင်္ခါရဒုက္ခဝိပရိနာမဒုက္ခဒုက္ခသုံးမျိုးတို့ရှင်အမြဲတစေပူပန်တတ်သောအနေသဘောကြောင့်လည်းပဲဒုက္ခမြည်ရတယ်ဒုက္ခမတေနာအဲ့ဒီလိုသင်္ခါရဒုက္ခဝိပရိနာမဒုက္ခဒုက္ခဒုက္ခသဘောဒုက္ခသဘောသုံးမျိုးတို့ရှင်အခံခဲ့လို့နေတော့ကြောင့်လည်းပဲဒုက္ခလို့ခေါ်တယ်ဒုက္ခဝိတုကတายဒုက္ခဝိတုကတေနာဒုက္ခသုံးမျိုးဤတရားဖြစ်သောအနေအားဖြင့်လည်းပဲဒုက္ခမြည်ရတယ်ဒုက္ခပဋိခေပတ္တိနာပုထုဇဉ်သူများတို့ထင်ပါခဲ့တဲ့ဒုက္ခတဘောပဲရှားတတ်သောကြောင့်လည်းပဲဒုက္ခမြည်တယ်လို့ဒုက္ခမြည်တဲ့အကြောင်းလေးရရှိတယ်နော်အမြဲပူပန်းအမြဲတမ်းဒုက္ခသင်္ခါရဒုက္ခဥပ္ပိနာမဒုက္ခသုံးမျိုးတို့အတွက်တမျိုးမျိုးနဲ့တော့ကျင်သူအမြဲပူပန်းနေရတန်တာပတ္တိနာအခံခက်ဆတ်အခမ်းခက်လာအဲ့ဒီလိုဒုက္ခသုံးမျိုးနဲ့ဆက်ဆံနေတဲ့အတွက်အခါရခက်သောကြောင့်လည်းပဲဒုက္ခမြည်တယ်ဒုက္ခတရားတဲ့ဒုက္ခသုံးမျိုးရဲ့တရားဖြစ်နေတဲ့ဒီရုပ်ကိုကဝေဒနာကိုကသင်ညာကိုကသင်္ခါရကိုကဝိညာဉ်ကိုကဒီဒုက္ခသုံးမျိုးရဲ့တရားဖြစ်နေသောကြောင့်၎င်းဘယ်ခွာဒုက္ခသဘာဝဒုက္ခအကြောင်းလေတို့တစ်ထူးချင်းမှနေတဲ့ဒုက္ခသဘောကိုဒီလိုတွေဒီဝေဒနာတွေဒီပညာတွေဒီသင်္ခါရဒီဝိညာဉ်တွေကအမြဲတစေပေးလံပေးလံ၍နေသောကြောင့်လည်းပဲဒုက္ခလို့ဒုက္ခရဲ့အကြောင်းလေးပါနားလည်ထားတော့ဒုက္ခနန္ဒီလို့တူတူဖြေလိုက်ညဇံဘုရားဆက်မေးရတယ်ဒီမှာဒုက္ခလက္ခဏာလင့်သွားတော့ယမနာနိစ္စဒုက္ခငိပရိနာမဓမ္မံကံလနုတံကမနိပတိတုံအေတံမမဧသောမသမိဧသောမိအတ္တာတိနောဟိဓမ္မန္တိဘေကရုတိသောကိမတိနာဘဥစ္စာတို့ကြောင့်အကျဉ်28ပါး28ပါးယုတ်တရားစုသည်အနိစ္စငြိလဲမငြဲဒုက္ခံခင်းလဲခင်းရဲ့ဥပရိနာမဓမ္မံဖောက်လဲဖောက်ပြန်လဲဖြစ်တတ်၏တန်ထူးမငြဲခင်းရဲ့ဖောက်လဲတတ်တဲ့ယုတ်တရားစုကိုဧတံမမနာဥစ္စာပဲဧသောမိအတ္တငါ၏ဧသောမသမိငါပဲဧသောမိအတ္တငါ၏အတ္တလိပ်ပြပဲဟု၍သမဏိပတိတုံတဏမာနဒိဋ္ဌိတို့ဖြင့်အလွယ်လွယ်မှမသင်္ချတာတို့ရှိကြည့်ခြင်းကကံလံလူဤသူလျောစေယပတိသလောသင်္ချတာတို့ဒီလိုဆိုရင်မြဲလည်းမမြဲဘူးသင်လည်းသင်ရတယ်အဆုံးရှိတဲ့များတယ်လည်းပဲဇာမရဏတို့ဖြင့်ဖောက်လျောက်ပြန်ဖြစ်တတ်တဲ့ဒီလိုတရားကိုဧတံမမငါဥစ္စာပဲလို့တဏှာဆွဲဧသောမသမိငါပဲလုမာနသောဧသောမိအတ္တနာဤအတ္တလိပ်ရပဲလို့တဏှာမာနတို့ဖြင့်အစွဲကြီးသုံးမျိုးနဲ့ဒီရုပ်ပေါ်မှာသိချစ်သားတို့အလွယ်လွယ်အချောချောရှိကြည့်ဖို့ရန်တော်သေးရလားလို့ဆိုတော့နောဟိတံမင်းမသိမှာဖေဟာလို့ဒီမှာရုပ်ပြီးတာတို့အတူမြတ်စွာဘုရားဝေဒနာနေသာဝအနေသာဝသိညာနေသာဝအနေသာဝသင်္ခါရဝိညာဏနေသာဝအနေသာဝလို့ခန္ဓာငါးပါးသုံးအောင်ဒီလိုမျိုးတည်တဲ့ဒါဒုတိယအနုတန်တိဒီလိုပြောရင်ပေါ့လေလူပါးတွေနားလေတတိယအနုတန်တိဆိုတဲ့တတိယအနုတန်တိကြတော့ဒီခန္ဓာငါးပါးကိုပဲဒီပရိဝတ္တဓမ္မဒေသနာအဲခုဒုတိယအနုတန်တိကတေပရိဝတ္တဓမ္မဒေသနာလို့တေပရိဝတ္တဆိုတာသုံးကြံကြံပြီးတော့သုံးကြံသုံးကြော့မိုးတဲ့တရားတွေကျသားတို့ရုပ်ပြီးနေကြလားအနေဆာလားအနေဆာဖေဟာအဲ့ဒီမမြဲတဲ့ရုပ်ကိုဒုက္ခလို့မှတ်သလားဒုက္ခလို့မှတ်သလားဒုက္ခလို့မှတ်ပါလေဖေဟာမြဲလို့မမြဲဆင်းလဲဆင်းရဲတော့ဘာလို့ပေါ့ပြန်လဲဖြစ်တတ်တယ်ဒီရုပ်ကိုငါဟုတ်သံဃာကလေးပြန်လို့တဏမာနဒိဋ္ဌိတို့ချင်းရှုတင်နေသလားမရှုတင်ပါဖေဟာအငုတ်ချေသုံးကြံသုံးကြော့အဲ့ဒီလိုကြံပြီးကြော့ပြီးမိရဖြေရတဲ့အတွက်အခုဒုတိယအနုတန်လေးလာသံဃာရသုကိုတေပရိဝတ္တဓမ္မဒေသနာလို့ခေါ်။အဲဒီလိုတေပရိဝတ္တဓမ္မဒေသနာဖြင့်နှင်းလို့ပင်စိုးဒီ၅ခုတို့ဒီခန္ဓာ၅ပါးအပေါ်၌အနိစ္စလက္ခဏာဒုက္ခလက္ခဏာအနတ္တလက္ခဏာကောင်းကောင်းလေပေါ်ရောဆရာကိုယ်တော်မြတ်ကတဏမတိဟာတိခိုးရံကိစီရူပံတိတနာဂတပိစုတ်ပန္နံ
เอซาตังวะเมหิตาวะโอลาริกัมมาทุกขุมังวะหีนังวะปะนิตังวะยังโลตันติเกวะตะบังรูปังเนตังวะปัญญาตะวะมะตะมินะเมโตอัตตะติเอวามิตังยัตถะมุตังตังวะปัญญายะตัตถะวังดีมากะลาปะตัมมะตะนะนิบ่อาลุงป้องดีดอกะลาปะโพธินะติงคิดิตะวะโซเรนิญโญกะอะไต ไปดูว่ามันจะอุเฉตอะไรตัตตมาโทโทยุบิเมเลนเมเมเชเลเชเนี่ยผ่องแล้วผ่องจันแล้วผิดตามะสู้มาไปอัตติยะสินสิเอกังผิดต่อจองเป็นไงแล้ววะยังไงคือรูปังดีตานาตาปิสุปันนาดีตานาตาปิสุปันนาเตนาก็ปิสุปันอากาละอเนเนี่ยต้องไปปะต่อ ยังเกิดที่รูปังจุ่มแม่อุดมลงตรงน้อยอยู่ที่อาสุที่ละก็อิสระดังอิสระดังนั้นนะเชิดอย่างเกิดที่รูปังว่าจุ่มแม่อุดมลงตรงน้อยอยู่ที่อาที่ละก็ไม่ได้ไม่ได้ตั้งนั้นนะเชิดอย่างเกิดที่รูปังว่าจุ่มแม่อุดมลงตรงน้อยอยู่ที่อาสุที่ละก็โอ้ลายกันจงยิ่งจันทร์ตัวอย่างเกิดที่รูปังว่าจุ่มแม่อุดมลงตรงน้อยอยู่ที่อาที่ละก็ ดูคุณมันต้องรับผู้ยังไม่รู้กุศลไม่นุญญาลาซาดอย่างเกิดที่รูปังว่าจุ่มแม่อุดมลงตรงน้อยอยู่ที่อาสุที่ละก็ชินันยุ่งยังน้อยอย่างเกิดที่รูปังว่าจุ่มแม่อุดมลงตรงน้อยอยู่ที่อาสุที่ละก็ปณิตังมุ่งยัดก็อย่างเกิดที่รูปังว่าจุ่มแม่อุดมลงตรงน้อยจุ่มแม่อุดมลงตรงน้อยอยู่ที่อาสุที่ละก็อธิษฐานบังรูปังจุ่มแม่อุดมลงตรงน้อยอยู่ที่อาสุโก ที่สุดบางมันได้เอ็นอะไรก็ที่สุดจะไม่ได้โอลาริกาตุกุมาฮีน่าตันยิดาดูระนันติกาอาจจะเสด็จถุยพิอาเดจุ่มแม่อุดมลงตรงน้อยอยู่ที่อาสุโกอยู่ที่อาสุที่เนตังมามาอุสามหุบาระกาเนตโตหามาตมีงามหุบาระกานามิโตอันดางาอิลิบยามหุบาระกาลุอิดีก้าถ้าเกิดนั่งลงตรงนั้นดูไม่รู้อะไรกัน อิติอิโดยะธรรมุธรรมภพมะปะมันไตตังมาปัญญายะกองทัพวิปัสสนาเมปัญญาวิปัสสนาปัญญาเมปัญญาเพียงตัตถะวังเมอังสุติยามิสรอกยังไงดียกกรรมฐานโหขันธากรรมฐานชื่อจริงรู้อยู่บ่ขันธาโหกรรมฐานชื่อจริงปาลีโลอเนอะเพียงยังไงที่รูปันติตานาตะสุปันนะสะตะวะเวทาโอลาริกามาทุกขุมังวะหินังวะปะนิตังวะยันติเรตันติเกวะ ตาบังรูปันนิดังมามันนิโตหามัตมีนาเมโตอัตตาอิโลชุอนันตลักษณะตุตันเนี่ยละสิปะทะมะอนุตันนิดุติยะอนุตันนิเอราดิกะขันธะ5ใบเนี่ยอนัตตะตะโบปออังอนิจจะตะโบปออังทุกขะตะโบปออังอะล่ะปอโลปออังน่ะเปล่านี่ล่ะตะแกอลุขวัญวนยะได้อาการตะแกอลุโลมาละอะกุตัตติยะอนุตันนิอะกุไกลละ ပါဠိလိုဆိုလို့ရှိရင်ရံကေသီရူပန္တိတနာဒါပိစုပန္နဣဇ္ဇတံဝဘိဒါဝဩလာရိကမသုခမံဝဟိနံဝပဏိတံဝယံတုရေတံတိကေဝသဗ္ဗံရူပန္တိတံမမနိသောအမတမိနမေသောအတ္တလို့ပါဠိလိုအရှိအတိုင်းဆိုဒီတိုင်းပဲကြည့်ရတယ်မြန်မာလိုဆိုလို့ရှိရင်ပိစုပန္တိတနာကဣဇ္ဇတံဘိဒါဩလာရိကသုခမံဟိနပဏိတဒူရတံတိကအာတဆက်တထွေပြသော ယုတ်တရားဆိုသည်ငါယုတ်သာမဟုတ်ငါဤအတ္တလေးပြမဟုတ်ပါရကားလို့အနတ္တမြန်တုတ်တဲ့နေကြည့်ရင်ဒီတန်းကြည့်ရလေအာတပည့်တော်တို့ကတော့လည်းမြန်မတက်ဘူးဗျာဆိုလို့ရှိရင်အဲ့ဒီကြားထဲမှာသဗ္ဗံရူပံနေသံခေယသေနာဒုက္ခမိယသေနာအနတ္တအတ္တရကသေနာနေသံမမနေသောအမတ်သမိနာမေသောအတ္တလို့အနိစ္စဒုက္ခအနတ္တရှင်းနာကသုံးပြီးတော့ကြည့်လိုက်ရင်လည်း အလုံးစုံသွားနိုင်ပါလေ။ကံဝေဒနာကြတော့ရာဂာစီဝေဒနာဒိဋ္ဌနာဒသစ္ဆုပန္နဣဇ္ဇတံဝဘိဒါဝဩလာရိကာဝသုခုမာဝဒီနာလောပဏိတာဝယာတုရေတန်တိကေဝသဗ္ဗဝေဒနာနေတံမမနေသောအမတ္တိနာမေသောအတ္တာဒီလိုပဲကြည့်ရပါဠိမြန်မာလိုဆိုလို့ရှိရင်ပိစုပန္တိနာကကာလအဖြင့်သုံးထွေးပြားတဲ့ ဣဇ္ဇန္တဗဟိတသန္တအဖြင့်နှစ်ထွေကြားတဲ့ဩလာရိကသုခုမအကြောင်းအနုနှစ်ထွေကြားတဲ့ဟိနပဏိတအညံ့သာအကောင်းသာနှစ်ထွေကြားတဲ့ဒူရတန်တိကအနိအဝေ
นะทุกข์ญาติโตเล่นตะเสดวาปัญญาศีโรเวทนาติยะสุแล้วเป้อนิจจังญาติณโดขังญาติณอนัตตาอัตตาระกะเทนะกุขันธ์ตันตัวเนี่ยตบอจังอนิจจังจ้องจองบ่หมู่เป้สุหูตัวเนี่ยตบอจังทุกข์อัตตันตาระมากินสุชิงหูตัวเนี่ยตบอจังอนัตตางาอยู่ซะงงาหมู่งาอยันตะเล่จังหมู่บาตะกาลูกวิรณะเล่เป้ดีโลอนุวัญญะมาเป้ ยะคุตติยะอนุตันติสกายะมานะละลักษณะตุ่ยะลุ่มมั้นน่ะดาเว้เนาะปฐมานุตันติดุติยะอนุตันติก็กูโดญะยะตาวกะญะยุเวทนาติญญะสังขารวิญญูโซเนี่ยขันธ์5ละเนี่ยอนัตตะผิดบงนาเลยอ๋ออนิจจังทุกข์ผิดบงนาเลยอ๋อตะเกติยะอาทุบงก็อริตัตติยะอคุยောက်แท้อนุตันติก็เตยอาทุบงพอเปีย ปัญญาขันธ์5ดุริยังกาสิปัญญาดีฑานาตะปิสุปปันนาติงคาระขันธ์5จรยิกิสิติงคาระดีฑานาตะปิสุปปันนาลุเวญญาณะขันธ์5จรยังเกสิเวญญาณังดีฑานาตะปิสุปปันนาเอตัตถะมะเวทาวะโหราริกามตุกุมังวะหีนังวะปณิฑาวะยันตุเรตันติเกวะตัพพังเวญญาณังนิตัมมะมันติโตอัมมะตะมีนะเมโตอัตตาลุปาลิลุเมมาลุโซลุชิยะ อดิณากะปิสุปังอากาละอนิเนตงตวยปะโดอิสัตถะกะหิตะตันตังอนิเนนะโทปะโดโอลาริกะทุกขุมะหีนะปะนิฏะดุระตันติกะอานะโทหิปะโดลิเสนาปะโดวิญญะสุรีลุกุกุกุจิลิโตยะเนเนวิญญะสุอะลิเสนาปะเวชิ ลิสนาลันโตวิญญาณในขณะเตยอสุมีหมู่จ้างหมู่นำหมู่เลี้ยงหมู่ที่หมู่ตีหมู่ดีเท่าคือว่าวิญญาณสุดีขณะกงทรงดันตัวอเนตบอจังในสามโยภารกะที่ชิงเจชิงลุชิงอัจฉิชิงเนี่ยในเสขันธ์นี้จอกพลมโหดูดอเนตบอจังทุกข์มีฤาภารกะอคัยมะเมตตาธรรมโสตติญาณชามียาโตอเนตบอจังอนัตตะมีฤาภารกะ ง่าอุษามหุปาระกังง่ามหุปาระกังง่าอีอัตตะ4อย่างมหุปาระกาลุตนาซวยเลยกินอังมานะซวยเลยกินอังเดชิซวยเลยกินอังวิปัสสนาญาณปัญญาဖြင့်อีโลชุเลยอมันได้จ่าวดีตันชุโซรถ้าพระองค์ก็ร้องญาติดีปุถุชนตะคู่ลงเนี่ยลงงั้นหมดดีตัตติยะอะคู่อนุตันนี่ก็หนีไปแล้วไปเลยล่ะเว้ยช้อมีปกติเดียวดีขณะกรรมฐานอลุลุขึ้นดีไต้ลุออกมา ဒီတိုင်းကကြော်လွန်ပြီးတော့တကယ်အလုပ်စ်အလုပ်ဝင်တဲ့အနေနဲ့ကတော့မရှိတော့ဘူးဆွေးနွေးတယ်နှုံညောတယ်ဒီလိုလုပ်တဲ့နေရာမှာသဘောကျအောင်အကြောင်းအကျိုးပြောပြတယ်ဆိုတာတော့ဒီပြန်တနည်းတစ်ပုံတော့ပြောပြဖြစ်တယ်ခန္ဓာကမ္မထာအနေနဲ့ကတော့အခုတတိယအနုတ္တလေးကလာခဲ့တဲ့အတိုင်းပဲအလုပ်လုပ်မှဒါဝိပဿနာတကယ်စစ်စစ်ဖြစ်မှာဒါအိမ်တာဖြင့် ဒီလိုကြည့်ရင်ပါအဖြစ်မတော်ဘူးဆိုတော့ဧဝံပတံလို့ခေါ်ရတုတဝါရိယတာဝကောဝိပဿနာမင်းပြိနေခိနတိဝေဒနာယပြိနေခိနတိပညာယပြိနေခိနတိသင်္ခါရတုတိနေခိနတိဝိညာဏသမိပြိနေခိနတိဘိခဝေပြိစောကိမတိကာလာဩချက်သာတို့ဧဝံဤတို့ပတံပတံတော်ယံကိစီလူပံမိယာကာစီဝေဒနာယံကာစီပညာယေကိစီသင်္ခါရယံကိစီဝိညာဏ อดีตานาคตปิสุปันนังอิสัตถังวะเวทาวะอัลลาริกังวะทุกขุมังวะหีนังวะปณิฏฐังวะยันตุเรตันติเกวะตัตตังเวญญานังนิธรรมะมะอเนโตอัมมัตตมีนะเมโตอัตตาหุยวิปันตะนังยัญญะอะภิอะภังมันสุปวาลิสิโรตุตตะวะอากัมมะอธิกัมมะบะหุตุตะเนปิสงโนสามัจจะเพนะอากุงเมยะ ตุฏฐะอะยะโกก็อากมะอธิกมะบหุตุฏฐะหลุပြောတယ်ကွာဒီပါဠိတော့ရအောင်အာဂုံတော့ကျက်ရလေဦးအာရမတုฏฐะအဓိကမတုฏฐะနဲ့ပြည့်စုံတော့အရိယသာဝကောငါဖျားဤတပိသသာဝကဤပါဠိလိုရအဲ့ဒီပါဠိရအနေတေကိုသိချင်းဆိုတဲ့အဓိကမတုฏฐะလည်းရှိရတယ်အဲ့ဒီလိုအာဂုံပါဠိအနေနဲ့ရချင်းအာဂမတုฏฐะအဲ့ဒီပါဠိရအနေအတိတ်ဘယ်ကိုထဲတဲ့နင်း ဒီရှိချင်းဆိုတဲ့အဓိကမတုဒ္ဒအဲဒီလိုအာရမအဓိကမတုဒ္ဒနဲ့ပြည့်စုံသောအရိယသာဝကောငါဖျားဤဒိဋ္ဌသာဝကတိဒုပသမေပြီး28ပါး28ပါးယုတ်တရားစုနိုင်၏နိဗ္ဗာန်တည်းကြီးငွေတော်၏ပ
Kalau dia ni lewat le, sudah orang nak kami ni, wibadana yang dah yang ni ngoi. Wibadana yang ni, wibadana dia sunai le, dia siapa wibadana dia sunai le. Negeri ni dia orang nak kami ni, wibadana yang yang ni ngoi tu ai. Dia yang beli dia coba dia sunai le. Negeri ni dia orang nak kami ni, wibadana yang yang ni ngoi tu ai.等下的都对，等下的看到我在做那些那边的地，后头那个秘密会把他那娘包月，你我一个以为伢那他们被留在那吧，你讲那些提啤酒，巧克力过年的伢手拿来呗，那人那地后头那个秘密会把他那娘包，你我人都养到一，那边的地方后头那个秘密会把他那姑娘啥地也好的。阿姑明年啦，油油大大的几年，几百年流行一片，人家都不看人家，俺们老板娘说的，每年也是那个要的，人家都没俺们老板，娘那娃我看那个明年离开的里说的，我看那个明年又把他那娘要，牛人们，这真的没牛了不吧？喏，这真的我看那个明年又把他那没要不吧？阿姑把酒上路吸引到钱，哦，这地也不旺，但地也不旺的，明明我在那干米五百的来包，要人吧的，我在那干米的五百的那要人吧，这门都是那边一大户的子弟，那边一大那边一大那边一大多，我在那干米的五百的那娘要，你有啥子事了？五的子弟，没娘留那些。昨天为了那边家庭搞的，为人都来打钱跟到一，为了那每年六八千，昨天为了那边家庭搞的，为人都来打钱跟人回到江家，为某些地不地不打地不行的呢，头看到俺娃都骂六秒多一，为某打的没人看到俺娃嘛，第六八的俺都骂六秒两千多，头六万的为某打没的。娘能你们大夫也对着别说跟他娘的以后的接到一听他家的后天他干命你不把他那去领呢后天他干命你不把他那个接着就过来的没娘要领呢没娘的接着就过来的为某实地为某大路可以话的啊那婆娘里吧婆里吧去领呢你路面啥变好哎你婆里吧就比人了但婆娘里吧来背路新年的不说跟他娘娘去领吗平常上的无敌当什么是养个当个的你要拿不来一旦拿下你不咋拿的咋就拿啊那个当的要为不忘的地当的地你要个目的去拿公个看个脸衣一滴一滴不咋拿的不说跟他娘娘去领目一滴知道养到这段咱地都看那公民所以说对咱地都看了某宝对咱地都看了都看了对咱地都看了也不管咱地都看了也不管咱地都看了也不管细小姐你们娘们要给我们都要做嘛咱们没有咱地够嘛嘞所以说啊各位啊然后的佛光没要紧都地啊不忘嘛没下一干不忘我们咱地的呼吸的而你咱地够哪看的然后的佛宝要得对秘密嘛的上面给他地图的当地要问你们去当地要写东西为啥的哪里我们心情有多少讲讲秘密嘛对不哇第一个说阿巴拉布利亚干度的写东西点击的不等帮啊对不呀不哇嘛别说我们的人你为啥那弟弟妈妈不哇阿巴的朋友们出场到无人的批斗无你着急念念了这个人应该的不能把那尸体逼的收入性胡干嘛不理别不忘别个地别有你别问娘娘弟弟别让大娃大妈妈用那些看到妈妈所以的不忘别你们屁不忘别都求你应请求你而你那个如必要不忘那啥那狗没有人屁没上帝的狗拿我自己我的当年嘛是你人们的我当年多见我安静都比格当格的尼亚伯格萨的帅超前阿比伊伊纳布拉伊塔达亚阿库比索帆阿德伯曼纳卡德帆阿德伯阿德西普尔马西里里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 
အစစ်စစ်တော့ဗြဟ္မရာဒုသောကနာပြင်ပိုင်းချခြင်းနေသည့်မြင်လေးဒုသောကနာဆုံးအဲ့ဒီဒုသောကနာဆုံးတော့ဘာရောက်တယ်လို့ဆိုတော့ဘုန်းကြီးတို့ဒီမိနာပါလောကုတ္တရာသီလဒိဋ္ဌခန္ဓာကျေစုလောကုတ္တရာသမာဓိခန္ဓာကျေစုလောကုတ္တရာပညာခန္ဓာကျေစုလောကုတ္တရာဝိမုတ်တိခန္ဓာကျေစုဝိမုတ်တိဉာဏဒန္တနာ ကုန်ကြီးစဉ်ဆိုတဲ့ဒုက္ခခန္ဓာညာတိုင်အောင်သောကျေးဇူးငါးပါးနဲ့ပြည့်စုံဒီသာသနာမှာဒီလက္ခဏာသမားတိခန္ဓာပညာခန္ဓာဝိမုတ်တိခန္ဓာဝိမုတ်တိညာနာဒသနာခန္ဓာဆိုတဲ့ဒီကျေးဇူးငါးပါးဒီသာသနာတော်ရဲ့အနှစ်သာရဒါအကုန်ပဲကျေးဇူးငါးပါးလည်းဆုံးတော့ဒေသနာဆုံးတော့တာပဲနော်ခိန္သာသာဒီဒီတာလီမဆရာကတံကရဏညာနာပရိဒ္ဒတာယတိပသနာတိ တခါတည်းဘုရားကိုယ်တော်မြတ်ရဲ့အတန်တခါတည်းဒီမှာရက်နောက်ကြတော့သတိတိကာရကသင်္ခါရဏဒီမထင်မြတ်တို့ရဲ့ဣဒံမောဇာဘဂဝါအတ္တမနာပြန်စာဝရိယဘေကုဘဂဝါတော်ဗာတိတံဘိနန္တုံဒါတွေကသင်္ခါရဏဒီမထင်မြတ်တို့ခိတ်ကြတော့မှရှင်းနဲ့နောက်နဲ့စကားအကြောင်းအကျိုးဆက်ဆက်မိအောင်ထည့်ပေးရတဲ့အနုသံဒီစကားတွေဘဂဝါမြတ်စွာဘုရားဒီဣဒံမြေနတ္တလက္ခဏာဒုဋ္ဌံဒေနာရုပ်ဟောစာဟောတော်မူပြီး ပင်စာဘောဂီယံဒုက္ခပင်သောဂီမတိငါရအယံများသို့ဒီအတ္တမနာနှစ်လိုအယံဝိုင်းရောက်သောစိန်နှလုံးရှိကြကုန်ပြီဖြစ်၏ဘဂဝါတော်မြတ်စွာဘုရား၏ဗန္တိတန်ဟင်္သာရှိဖို့အတန်တော်ဖြင့်နာကျော်ဝေယဟောကြားတော်မူအံ့တော်တရားဒေသနာတော်ကိုအပြီးနန္ဒုံဝံမြဝန္တာတာတုအနုမောဒနာခေါ်ကုန်၏ဝံမြလိုက်တာအေဝမေတံဘဂဝါအေဝမေတံဒုက္ကတ ဘုန်းတော်၆ဆုံးကျေးဇူးတော်ကြီးကြီးတော်မူသောမြတ်စွာဘုရားဤယခုရှင်တော်ဘုရားဟောကြားတဲ့အတိုင်းဒီဟောကြားတိုင်းမှန်ပါသည်ဖုရား။ကောင်းသောစကားမြတ်ကြား၍ကောင်းသောနိဗ္ဗာန်သို့ရောက်အောင်ကြွတော်မူသောမြတ်စွာဘုရားရှင်တော်ဘုရားဟောကြားတဲ့စကားဒီယခုဟောကြားတော်မူတဲ့အတိုင်းအမှန်မြင်ဖြစ်ပါသည်ဖုရား။လို့ဧဝမေတံဘဂဝါဧဝမေတံသူကတာဆိုတဲ့ဖုရားကိုယ်တော်မြတ်ရဲ့စကားကိုလက်ခံတဲ့တမ္ပတိဆန
Apa ni modern lah? Di luar ni aku, ada mana dia suruh dia abis aku bawa kuat doa bahdi dan abis nandung. Di luar ni kong ting. Tapi kalau media semua, di luar ini bawa juga dong sura ingat dengan sabar lah, wajar kerana dengan penyaman ni. Biasa wajar nak berkena, nu pada yang ada wajib dan ini mesti itu. Dalam dengar yang ada matinya tu ya, jaga ingat dengan sabar lah, wajar kerana dengan kata macam. Jaga biar suami ada dekat itu, kami asyik dia di dalam di udah wajar kerana aku. Bina mana itu tapi nyonya sampai ya hujan ramu ada sih itu. Bila lagi anak berkenan bila lagi mati ngalah doi. Sejak ni sejauh dia nu pada ya. Tanah ada sih tu sih soalan makanya mui. Ada wujud kamera doa bawa doa wujud doa rumah data doa ngado. Lagi ni lagi jadi ni ni tu ni lihat ni kahdi kahdi lu kahdi. Ada wujud kamera doa bawa doa. Awak izah doa doa mahu muslim tu cukup lakukan jenuh doa muzak lekong ni. Si doa doa dah dapat bawa jauh dari solusi. Ado ini tangi muslim, ado ini tangi muslim tu lo. Eh ya si doa doa si doa itu ado apa? Dia doa lo doa muzak ni. Tiada budi rendah mandu ya si kuda. Kamu ado apa? Bawa ado apa? Di sana doa awak izah doa sulit. Lama depan mahu asal, ada apa dia kau tunggu? Tapi apa yang ni video asal kan ya? Aku jadu, kamu tu alam sih, bawa tu alam sih, depan tu aku depan tu, beri ada apa mah masih dia tu. Lama sih ni asal yang makan ya aku, depan sih ni asal yang makan ya aku, mahu sih ni asal yang makan ya aku, dah jauh lah. Macam tu cakap cium ni, cium ni ni ada, ada apa tu mah? Lutau muzia deh, dah hari ya sekarang ni. Putu semua jom solusi yang di, kata mama suami ya sekarang kita dah sedar dia nak dah lakukan atau dah dia nak jangan lutau muzia yang pun, tuah sendungnya jingga balung, rasa dapat bau jauh lutau muzia deh, jangan dah sedar muzia deh,
ဒီလိုပြောပါဒီလိုလည်းအနတ္တလက္ခဏတို့တရားဒေသနာတို့ကြောင့်ကိုကြံနာရခြင်းဓမ္မသောကနာကောင်းမှုကုသိုလ်ကံစေတနာဒေသနာကိုမိလာတို့ကိုစောက်ပြီးရခြင်းဒီလမယကောင်းမှုကုသိုလ်ကံစေတနာအနတ္တလက္ခဏတို့တန်းဒေသနာကိုစေရင်လျောက်ခြင်း အမိမိတို့ညာမြင်မိကြသလောက်ရုပ်ဝေဒနာသင်္ခါရဝိညာဉ်တို့ယင်းနေသာဒုက္ခအနတ္တအချင်းအရာကိုကောင်းစွာရှုမြင်ရခြင်းတည်းဟုသောဘာဝနာမယကောင်းမှုကုသိုလ်ကံစေတနာဖရာအမှုရှိသောသင်္ခါရတော်ရှင်များတို့အားစစ်စင်နာနှင့်ပြည့်အထိန်အမှတ်ဖြင့်ဒါနမင်္ဂလာဖြစ်ပါစေခြင်းကမုံမြတ်သောဆုံးဒုက္ခင်၎င်းခဲပွဲထူထူဖြင့်၎င်းဘောဇဉ်ထူထူဖြင့်၎င်းသရာရှင်လံလူထောင်းကြသောဗုဒ္ဓပမှုခ ဘင်္ဂဗတ္တဘောဇနာဒါနအကောင်းမှုကုသိုလ်ကံစေတနာဤသစ္စာတိမြတ်မြတ်ဘောဟံသောကောင်းမှုကုသိုလ်ကံရရသောကြောင့်ဤရဏတလက္ခဏသုတ္တန်၌လာရှိရတိုင်းယုတ်ဝေဒနာသင်္ချာသင်္ခါရဝိညာဉ်တိဟုသောခန္ဓာ၅ပါးတို့ဤအနိစ္စအခြင်းအရာဒုက္ခအခြင်းအရာအနတ္တအခြင်းအရာဤအခြင်းအရာသုံးပါးတို့ကိုတဏှာစွဲမာနစွဲဒိဋ္ဌိစွဲအစွဲသုံးပါးတို့မှလွတ်မြောက်အောင် ကျေဆောင်ကြိုးကိုအထုံနိုင်ရပါစေကုန်သတည်းတဏ္ဍာမန္တဒိဋ္ဌိတို့သောသောသုံးမမှလွတ်မြောက်အောင်ခန္ဓာ၅ပါးတို့၌အနိစ္စဒုက္ခအနတ္တအခြင်းအရာကိုကောင်းစွာရှုမြင်သောဝိပဿနာဉာဏ်ပညာဆယ်စွန်းတို့တွင်ကိုယ်ကိုယ်ဆယ်ကိုယ်ဖြစ်သောဥဒ္ဒနာဂါမိနေဝိပဿနာမှအစဉ်သဖြင့်ကျေးဇူးပြုပေးရကားဝိရဟံကမြည်သောမဉ္ဇဉ်လေးပါး ဝိမုတ်စနမြည်သောဖိုးဉာဏ်လေးပါးတို့မညုံမညင်မပင်မပန့်ချမ်းသာသောအကျင့်ပฏิပါလွယ်ကူသောအကျင့်ပฏิပါလင်းမြန်သောဝိပဿနာအသိဉာဏ်ပညာတို့ဖြင့်ဆင့်လာရောက်ရကြသည့်ကိုဖြစ်ပါစေကုန်သတည်းရတ္ထဖို့ပါဝိမုတ်တမြည်သောဖိုးတရားတို့ရောက်ရသည့်ထိုနောက်ဆုံးဘဝဝယ်ပရိနိဗ္ဗာန်သုတိယချမ်းနေ၌တစုံတစ်ခုသောဘဝငတိယောနိဝိညာဏတိတိမာမာယုံနာနှင့်ဖြာခန္ဓာ၅ပါး ဒုက္ခသစ္စာတရားတို့မိစာကုန်ခန်းသဖြင့်မိတော့ဒီမဖြစ်သောချုပ်ငင်းခြင်းဖြင့်ချုပ်ငင်းသည့်ပမာဒုက္ခသစ္စာခန္ဓာ၅ပါးတို့အဝိဇ္ဇာတဏှာတိဟုသောတဏှာဝိမိစာချုပ်ငင်းသဖြင့်တဖန်မဖြစ်သောချုပ်ချင်းတိဟုသောနုပါဒနိရောဓနုပါဒပရိနိဗ္ဗာန်ကိုစီစံရစေကုန်သတည်းအနုပါဒပရိနိဗ္ဗာန်ကိုစီစံရရသဖြင့်ကမ္မကိုကိလေသာကိုဝိပါကကိုတိဟုသောဝတ်သုံးပါးတို့ဖြင့် ပိုင်းခြားသမ္မအတိ။တန်လျာစမထင်းတန်လျာတို့ကုန်းပါအရှင်သဖြင့်မရမနာလေခဲ့သောပဋိစ္စသမုပ္ပါတန်လျာဆရာကြီးအပြည့်တိုင်းကိုယ်စီကိုးငါတန်ရကြသည်ကိုဖြစ်ပါစေကုန်သတည်း။သာသာ